ເປັນນຳໂທລະສັບ. ເພິ່ນມ້າງເຮືອນ ສ່ຳບໍ່ ເຫັນເພິ່ນມ້າງເຮືອນ ໂຕະໂຕນີ້ມັນຢູ່ເຮືອນຫຼັງເກົ່າແມ່ພາກ ໂຕະພໍ່ໃຫຍ່ ເພິ່ນມ້າງເຮືອນ ເພິ່ນມ້າງເຮືອນ ສ່ຳບໍ່ ເຫັນເພິ່ນມ້າງເຮືອນ ໂຕະຂອງລູກຊາຍຫຼ້າແມ່ນບໍ່? ໝ່ອງຫັ້ນ ແມ່ໃຫຍ່ກໍມາຢູ່ທາງນອກນຳເຈົ້າ. ລາວເຮັດງານຢູ່ໃສ? ຢູ່ສີວິຊຽນ. ມ້າງອອກແລ້ວກໍຖົມຂຶ້ນ. ບໍ່ອຶດ ຄົນບໍ່ອຶດ ຄືວ່າລະ ຜູ້ບໍ່ມີກໍຢາກເຮັດ ຜູ້ມີຫຼາຍຫຼັງກໍມ້າງອອກນຳແດ່ ຜູ້ບໍ່ອຶດບໍ່ຢາກ ຜູ້ອຶດກໍຫາໝ່ອງຊິຢູ່ກໍບໍ່ມີ ຜູ້ມີຫຼາຍຈົນໄດ້ມ້າງຖິ້ມ ເຮືອນມັນຫຼາຍຫຼັງ ຫຼາຍຫຼັງຫຼາຍໝ່ອງຄົນຢູ່. ຈັກຊິວ່າຈັ່ງໃດ ບໍ່ຄືກັນ ຜູ້ບໍ່ມີກໍບໍ່ມີ. ມາຈຳສິນເປັນໝູ່ກັນແນວນີ້ ພາກັນປະຕິບັດ ພາກັນຍ່າງຈົງກົມ ນັ່ງສະມາທິ ທີ່ມັນຍັງບໍ່ຫຼາຍຄົນ. ຝົນຕົກ ບັນຍາກາດດີພ້ອມ ກຸຕິຄົນລະຫຼັງ ຢູ່ໃຜຢູ່ມັນ. ຄັນຜູ້ເຮັດເປັນກໍບໍ່ຍາກດອກ ຍາກນຳຜູ້ເຮັດບໍ່ທັນເປັນ ໄປຫາຊວນແຕ່ໝູ່ຄຸຍ ຜູ້ເຮັດບໍ່ເປັນ ຍ່າງຫຼິ້ນນຳຜູ້ນັ້ນຜູ້ນີ້ ສາມສີ່ຄ່ຳ. ຜູ້ເຮັດເປັນ ຍ່າງເຂົາກໍຢູ່ຜູ້ດຽວ ເຂົາບໍ່ຄ່ອຍໄປຫຍຸ້ງກັບຜູ້ໃດ ເຮັດຫຍັງກໍເຮັດໄປ ນັ່ງສະມາທິ ເດີນຈົງກົມກໍເຮັດໄປ. ຜູ້ບໍ່ເປັນນີ້ກໍມາກໍເຫງົາຈັກໜ້ອຍຢູ່ແຫຼະ ເພາະວ່າໜ້າເຮັດບໍ່ເປັນ ບໍ່ຮູ້ຈັກຢູ່ ແຕ່ກໍໄປຊວນໝູ່ ມາມື້ໜຶ່ງຄືນໜຶ່ງໄດ້ຫຼາຍເຕີບຢູ່ເດ້ ສຳລັບຜູ້ສົນໃຈ ຜູ້ສັດທາ ຢາກນັ່ງຢາກເດີນ ນັ່ງ 2 ຊົ່ວໂມງ ເດີນ 2 ຊົ່ວໂມງກໍໄດ້ ສັບກັນ ພັກຜ່ອນ ແລ້ວກໍເຮັດໄປ. ດົນໆໄດ້ມາເຮັດເທື່ອຢູ່ວັດຢູ່ວາ ສິນລະເທື່ອ ລາງເທື່ອລາງສິນກໍບໍ່ໄດ້ມາ. ປົກກະຕິກໍເຮັດຢູ່ດອກວ່າ ແຕ່ວ່າມາວັດມັນກໍເປັນພິເສດ ມັນໄດ້ອອກຈາກສະຖານທີ່ ມັນໄດ້ອອກຈາກສະຖານທີ່ເຈົ້າຂອງ ມັນກໍເປັນຂອງແທ້ແດ່ຢູ່ເດ້ເນາະ. ຄວາມກາຍອອກມາ ເຂົາເອີ້ນວ່າກາຍະວິເວກ ຈິດຕະວິເວກ ອຸປະທິວິເວກ ສາມວິເວກນີ້ ເບື້ອງຕົ້ນກໍຕ້ອງເອົາກາຍອອກມາສາກ່ອນ. ວິທີປະຕິບັດ ວິທີ ເຂົາເອີ້ນວ່າວິທີອອກບວດ ອອກປະຕິບັດນີ້ລະ ໃຫ້ມັນໄດ້ຜົນໄດ້ສູງສຸດ ຜົນໄດ້ດີທີ່ສຸດນະ. ກາຍະວິເວກ ກໍນຳກາຍອອກມາຫາໝ່ອງວິເວກສາກ່ອນ. ລາງເທື່ອຢູ່ເຮືອນຢູ່ຊານ ຢູ່ບ້ານຢູ່ຊ່ອງ ລາງເທື່ອມັນກໍເປັນຂອງເຮົາ ເມື່ອມັນເປັນຂອງເຮົາ ມັນກໍຍຶດຢູ່ໃນຂອງເຮົານັ້ນລະ. ເຂົາເອີ້ນວ່າມັນສຸກ ມັນເປັນຂອງເຈົ້າຂອງ. ລາງເທື່ອມັນກໍ ຜູ້ກຳລັງບໍ່ຫຼາຍກໍເຮັດບໍ່ໄດ້ ເຮັດຍາກ. ກໍນຳກາຍອອກມາສາກ່ອນ ອອກມາຫາໝ່ອງວິເວກ ແລ້ວກໍມາບຳເພັນຈິດ ຈິດໃຫ້ມັນເກີດຄວາມວິເວກ. ເບື້ອງຕົ້ນເອົາກາຍອອກມາ ອາໄສເວລານີ້ ຄືອາຈານນີ້ແຫຼະ ຕາມປະສົບການທີ່ເຈົ້າຂອງອອກບວດນີ້ ນຳກາຍອອກມາ ມັນກໍບໍ່ແມ່ນຊິວິເວກໄດ້ເລີຍ ໃຈ ຈິດມັນບໍ່ທັນວິເວກຢູ່ ກາຍມັນອອກມາຢູ່. ອອກມາຢູ່ວັດຢູ່ວາ ອອກມາບວດ ອອກມາໂກນຫົວຫົ່ມຜ້າເຫຼືອງ ກາຍມັນອອກມາຢູ່ ແຕ່ວ່າກໍຊ່ອຍໄດ້ຫຼາຍເດ້ ມັນບໍ່ໄດ້ໄປຄຸກຄີຢູ່ທາງໂລກ ການທຳມາຫາກິນ ບໍ່ໄດ້ໄປຄຸກຄີ ບໍ່ໄດ້ໄປຄຸກຄີ ບໍ່ໄດ້ໄປຫຼິ້ນໄປຕາມໂລກໆນະ ຕາມຄາລະວາດຍາດໂຍມເຂົາໃຊ້ຊີວິດນັ້ນ ນຳກາຍອອກມາຊະກ່ອນ ຖອນຖອຍອອກມາ. ແຕ່ວ່າຈິດນີ້ມັນຍັງຫວນຢູ່ເດ້ ມັນຍັງບໍ່ທັນວິເວກຢູ່ເດ້ ມັນຍັງຄິດເຫັນຢູ່ເດ້ ປີໜຶ່ງ 2 ປີ 3 ປີ 4 ປີ ແລ້ວແຕ່ຄົນ ຄິດເຫັນໝ່ອງມ່ວນ ຄິດເຫັນໝ່ອງເລາະ ໝ່ອງທ່ຽວ ໝ່ອງກິນ ຄິດເຫັນໝ່ອງຂອງກິເລດເນາະ ມັນກໍຍັງບໍ່ທັນເບິດກິເລດ. ຈັ່ງວ່າຜູ້ບວດນີ້ອົດທົນແທ້ເດ້ ຜູ້ບວດ ບໍ່ວ່າຈະບວດຂາວບວດເຫຼືອງດອກ ຜູ້ບວດນີ້ອົດທົນ ນຳກາຍອອກມາ ເພື່ອໃຫ້ຈິດມັນເກີດຄວາມວິເວກ. ຖ້າເມື່ອຈິດວິເວກແລ້ວ ມັນກໍອຸປະທິເກີດຂຶ້ນ ຄືລະຄວາມໂລບ ຄວາມໂກດ ຄວາມຫຼົງ ອຸປະທິ ວິເວກ ສະຫງົບຈາກຄວາມໂລບ ສະຫງົບຈາກຄວາມໂກດ ຄວາມຫຼົງ ສະຫງົບຫັ້ນນະ. ເມື່ອສະຫງົບແລ້ວ ມັນກໍບໍ່ເກີດກິເລດເດ້ເນາະ ບໍ່ຫງຸດຫງິດ ບໍ່ເກີດປະຕິຄະ ເກີດປະຕິຄະຄືຄວາມບໍ່ພໍໃຈໃນຄົນນັ້ນຄົນນີ້ ໃນເລື່ອງນັ້ນເລື່ອງນີ້ນະ. ຖ້າມັນຈິດມັນວິເວກ ນີ້ລັກສະນະວິທີປະຕິບັດຂອງ ຈັ່ງວ່າເຮົາພາກັນນິຍົມກັນອອກບວດ ຖືສິນອຸໂບສົດກໍດີ ປະຕິບັດທຳກໍດີ ສຳລັບຄາລະວາດຍາດໂຍມ ຜູ້ທີ່ຍັງ ເຂົາເອີ້ນວ່າຍັງມີພາລະ ຍັງປ່ອຍວາງບໍ່ທັນ ຍັງບໍ່ທັນມີໂອກາດໄດ້ປ່ອຍວາງຊະ. ພະກໍບໍ່ແມ່ນວ່າຊິປ່ອຍວາງໄດ້ດອກ ຄັນບໍ່ໝົດກິເລດ ຄັນບໍ່ປະຕິບັດຈົນເບິດ ຈົນໃກ້ ເຂົ້າມາບວດ ແຕ່ວ່າມັນກະ ມັນບໍ່ປ່ອຍ ມັນກະຈຳເປັນຕ້ອງປ່ອຍເດ້ ລາງເທື່ອກໍໄດ້ ມັນຄຶດ ມັນຜູກສ່ຳກັນກັບກິນເຂົ້າແລງນີ້ແຫຼະ ຖ້າບໍ່ປ່ອຍວາງ ມັນກະທຸກທີຂອງມັນຫິວ. ຢ່າງມື້ແລງມາບວດໃໝ່ໆ ຫິວອີ່ຫຼີເດ້ ຫິວທ້ອງກິວ ນອນກໍບໍ່ຫຼັບ ພິກຊ້າຍພິກຂວາ ເດີນຈົງ ສົມພໍພະເພິ່ນທຳພຽນ ນອນບໍ່ຫຼັບ ລຸກຂຶ້ນມາຍ່າງ ມາເດີນຈົງກົມ ມາເຮັດນັ້ນເຮັດນີ້ ຫິວ ຫິວ ຫິວແລ້ວກໍກິນກາແຟ ເຈົ້າຂອງ ສັນເຂົ້າຍາມມື້ເຊົ້ານີ້ວ່າຊິເອົາຄັກໆ ສັນບໍ່ໄດ້ເດ້ ສົງໄສກະເພາະມັນບີບ ກະເພາະມັນແຄບ ມັນບີບນະ. ຍາມມື້ເຊົ້ານີ້ ຮອດເວລາສັນນີ້ວ່າຊິເອົາຄັກໆ ກິນເຂົ້າໄປລະເຕັມມື ອືດໆໆຂຶ້ນ ໂຕຈະລໍຈະລໍຢູ່ຄໍ. ບາດນີ້ບັດຫາເຊົ້າກິນ ບາດຍາມເພນຍາມທ່ຽງມາ ເລີຍທ່ຽງໄປຫິວເດີບາດ ຍາມມື້ແລງຍາມບ່າຍຫິວ ທ້ອງກິວ ທ້ອງຈອກຈອກ ຫາກາແຟມາກິນບາດນີ້ ເພື່ອດັບຫິວເດ້. ນ້ຳປານະ ຄັນມີວັດ ມີເອກະລາດ ມີອັນນັ້ນແດ່ ກໍໄຄມີນ້ຳປານະສັນ ຖ້າບໍ່ມີກໍກາແຟແຫຼະ. ຊ່ວງເຊົ້າກໍບໍ່ແລ້ວ ໄປໃສ່ຊ່ວງບ່າຍອີກ ຊ່ວງບ່າຍກໍບໍ່ແລ້ວ ຫິວຄ່ຳກໍໃສ່ຄ່ຳອີກ ນອນບໍ່ຫຼັບຕິບາດນີ້ ລັກສະນະ. ແຕ່ວ່າກໍສູ້ຄັບ ນັກບວດ ນັກພົດ ນັກປະຕິບັດນີ້ສູ້ ສູ້ ສູ້ ເພາະວ່າມັນເຫັນທຸກອັນນີ້ແຫຼະ ທຸກສ່ຳຢູ່ໃນວັດ ມັນກໍບໍ່ສູ້ອອກໄປທຸກຢູ່ທາງນອກປານໃດດອກເນາະ. ໄປທາງນອກມັນກໍທຸກ ຫາເງິນຫາທອງ ດີ້ນຮົນຫາຢູ່ຫາກິນຕິ ບໍ່ຫາບໍ່ດຸ ບໍ່ຂະຫຍັນກໍບໍ່ໄດ້ກິນເດ້ເນາະ. ລ້ຽງ ໄປມີຄອບຄົວແຮງຄັກ ລ້ຽງລູກລ້ຽງເຕົ້າ ຖ້າບໍ່ດຸບໍ່ອົດທົນແດ່ ບໍ່ຂະຫຍັນແດ່ ກໍຫາສູ້ເຂົາບໍ່ໄດ້. ໃສຊິຫາສູ່ກັນກິນ ໃສຊິຫາໄວ້ໃຫ້ເຂົາອີກ ຫາສູ່ກິນກໍບໍ່ແລ້ວເດ້ ຕ້ອງຫາໄວ້ໃຫ້ເຂົາອີກເດ້ ເປັນພໍ່ເປັນແມ່ບໍ່ທຳມະດາເດ້ ເປັນຄອບຄົວເດ້. ທຽບຄຽງເບິ່ງແລ້ວກໍຕ້ອງສູ້ແລ້ວ ສູ້ທາງນີ້ ໃຫ້ມັນຫົວຂາດຄາໄປທາງໜຶ່ງ. ເພາະວ່າຫຍັງ? ເພາະວ່າຮູ້ວ່າທາງນອກມັນ ຖ້າສະຫຼະເພດພົມມະຈັນ ສະຫຼະເພດນັກບວດອອກໄປກໍຕ້ອງແລ້ວ ຫາງານຫາການ ຫາໝ່ອງກິນ ຫາຫຍັງບາດນີ້ ຕ້ອງດີ້ນຮົນແລ້ວບາດນີ້ ບໍ່ໄດ້ນອນເວັນຄືເປັນພະປານໃດເດ້. ນີ້ລັກສະນະມັນເຫັນທຸກທາງນອກ ມັນເຫັນ ໂຍມກໍຊິເຫັນຢູ່ດອກ ແຕ່ວ່າມັນໄດ້ໄປ ມັນໄດ້ໄປແຮງ ມັນກໍເລີຍຖອຍບໍ່ໄດ້. ອາຈານກໍຄິດວ່າຫຼາຍຄົນທີ່ຟັງເທດຟັງທຳ ຈຳສິນເປັນ ຮູ້ຈັກຟັງເທດ ຮູ້ຈັກປະຕິບັດທຳ ຄິດໄດ້ບັດ ໃນເມື່ອທີ່ມັນຖອຍບໍ່ຄ່ອຍໄດ້ ກໍຕ້ອງເຮັດຕາມກຳລັງຕິລະ. ບາງຄົນນີ້ ໂອ້ ຈະແມ່ນທຸກຫຼາຍ ທຸກກັບຄອບກັບຄົວ ຢາກອອກບວດ ຢາກເຫັນຄູບາອາຈານ ຈັ່ງວ່າເຂົາສັດທາ ຍາດໂຍມ ເຂົາອອນຊອນ ເຂົາສັດທາ ເພາະວ່າຫຍັງ? ເຂົາຢາກເປັນ ເຂົາຢາກເຮັດໄດ້. ສຳລັບຄົນທີ່ເຂົ້າໃຈ ໂອ້ ຈັ່ງແມ່ນຊິມີຄວາມສຸກ ຢູ່ຄືຄູບາອາຈານ ຢູ່ຄືເພິ່ນ ລາງເທື່ອຊ້ຳເພິ່ນຊິປັນ ໂອ້ຍ ບໍ່ທຳມະດາເລີຍເດ້ ບວດຕັ້ງແຕ່ນ້ອຍຈົນເຖົ້າ ສູ້ກັບຕັນຫາລາຄະ ສູ້ກັບຄວາມຢາກນີ້ລະ ສູ້ກັບໃຈເຈົ້າຂອງນີ້ລະ ບໍ່ໄດ້ສູ້ກັບຫຍັງດອກ. ສະບາຍຫຼາຍກໍຢູ່ຍາກ ຢູ່ຍາກຫຼາຍ ທຸກຫຼາຍກໍຢູ່ຍາກ ບໍ່ພໍດີພໍແນວເດ້ ສຳລັບຊີວິດ ມັນເປັນຈັ່ງຊັ້ນ. ແຕ່ວ່າເຮົາກໍເຮັດຕາມກຳລັງ ແຕ່ວ່າມັນກໍ ຖ້າເຮົາປັບ ຖ້າເຮົາເປັນແລ້ວ ເຮົາພາວະນາເປັນແລ້ວ ມັນກໍພໍດີຢູ່ດອກ. ບໍ່ວ່າແຕ່ໂຍມ ບໍ່ວ່າແຕ່ພະດອກ ບັດນີ້ ຈັ່ງວ່າໃຫ້ຟັງຫຼາຍໆ ໃຫ້ພິຈາລະນາ ນ້ອມເຂົ້າຫາທຳມະ ສັດຈະຄວາມເປັນຈິງທີ່ມັນໄດ້ ໃຫ້ໃຈມັນ ເມື່ອມັນເກີດຂຶ້ນ ໃຫ້ໃຈມັນຍອມຮັບວ່າສິ່ງນີ້ເປັນ ມີສະຕິນັ້ນນະ ມັນເກີດຂຶ້ນ ເຮົາບໍ່ສາມາດຊິໄປປັບປ່ຽນປ່ຽນແປງໄດ້. ເຮົາຊິປັບປ່ຽນປ່ຽນແປງ ຫຼືເຮົາຊິເຮັດພູມຄຸ້ມກັນໄດ້ ສະເພາະໃຈຂອງເຮົາເທົ່ານັ້ນ. ຖ້າເຮົາໄປເຈີເລື່ອງນັ້ນເລື່ອງນີ້ ເຈີເລື່ອງຂອງທຳມະ ອະນິດຈັງ ທຸກຂັງ ອະນັດຕາ ອະນິດຈັງຊະ ຄຳວ່າອະນິດຈັງຄືຄວາມບໍ່ທ່ຽງ ໃນຊີວິດການເກີດມາເປັນຄົນ ຕັ້ງແຕ່ເກີດໄດ້ໃຫຍ່ມາເທົ່າຄູ່ມື້ນີ້ ມັນອາໄສຄວາມບໍ່ທ່ຽງເດ້ ຊີວິດເຮົາ. ຖ້າເຮົາເຂົ້າໃຈ ຖ້າເຮົາຟັງ ເຮົາເຂົ້າໃຈ ເຮົານ້ອມລົງໃສ່ໃຈ ໃຈເຮົາມັນກໍສະບາຍຂຶ້ນຫຼາຍ ສຳລັບຜູ້ປະຕິບັດທຳ ສຳລັບຜູ້ທຳມະ ກໍບໍ່ມີຫຍັງຫຼາຍດອກເກີດຂຶ້ນ. ຖ້າມັນໂກດ ກໍຢ່າເຮັດນຳມັນ ຍອມຮູ້ສຶກວ່າມັນໂກດ ອົດທົນໄປ ຄາວໜຶ່ງມັນກໍດັບ. ຖ້າມັນບໍ່ພໍໃຈ ມັນເກີດຄວາມທຸກເກີດຂຶ້ນໃນໃຈ ຖ້າຢາກໃຫ້ມັນເຊົາ ຢາກໜີທຸກ ມັນກໍແຮ່ງທຸກຕື່ມເດ້. ສັງເກດເບິ່ງເປັນຫຍັງ? ຖ້າເຮົາບໍ່ພໍໃຈເລື່ອງໃດເລື່ອງໜຶ່ງ ຫຼືວ່າເກີດຄວາມທຸກຄັບແຄ້ນໃຈ ເສົ້າໆ ຫງອຍເຫງົາ ເກີດຄວາມບໍ່ສຳບາຍໃນໃຈ ຖ້າເຮົາຢາກເຊົາ ທຸກຕື່ມເດ້. ມີແຕ່ມີສະຕິປະຄັບປະຄອງ ລະລຶກຮູ້ ບາງຄັ້ງກໍນຳທຳມະທີ່ເຄີຍໄດ້ຍິນໄດ້ຟັງມາພິຈາລະນາ ຫຍິບຍົກ ທຽບຄຽງກັບເລື່ອງໃນໃຈຂອງເຮົາ ນ້ອມເຂົ້າຫາທຳ ນ້ອມໃຈເຂົ້າຫາທຳ ໃຈເຮົາມັນກໍຊິຄ່ອຍຍອມຮັບໄດ້ເອງຕາມສິ່ງທີ່ເຮົາມີສຸດຕະ ມີຄວາມຮູ້ ໄດ້ປະຕິບັດພາວະນາໄວ້ນັ້ນລະ. ຖ້າເຮົາໄປເກີດຄວາມທຸກແລ້ວຢາກໜີຈາກທຸກ ຫຼືວ່າດີ້ນລົນບ່ຽງເບນຄວາມທຸກໜີ ຢາກໜີ ມັນກໍເຮັດໃຫ້ໃຈເຮົາເຕີມຄວາມທຸກເຂົ້າໄປໂດຍທີ່ເຮົາບໍ່ຮູ້ຕົວ. ນີ້ລັກສະນະຂອງການທຳໃຈ ຂອງການຕຽມຕົວ ຕຽມຕົວຕຽມໃຈຮັບໃນສິ່ງທີ່ເກີດຂຶ້ນ ໃນສິ່ງທີ່ເກີດຂຶ້ນ. ເລື່ອງດີໄຄແດ່ ມັນບໍ່ໄດ້ຮັບຫຍັງຍາກດອກເລື່ອງດີ ເພາະວ່າມັນສຸຂະເວທະນາ ມັນຊ່ອຍເຮັດໃຫ້ເຮົາພໍຢູ່. ຖ້າເລື່ອງບໍ່ດີທີ່ບາດມັນເກີດຂຶ້ນ ທຸກຂະເວທະນາ ໄດ້ຍິນເລື່ອງທີ່ເຮົາໄດ້ຕັ້ງໃຈນະ ເລື່ອງໂລກ ເລື່ອງໄພ ເລື່ອງການຈາກກັນ ເລື່ອງຫຍັງກໍຕາມນັ້ນລະ ທີ່ມັນເກີດຂຶ້ນນັ້ນ ເລື່ອງບຸກຄົນ ລູກເຕົ້າເຫຼົ່າຫຼານ ເລື່ອງສາມີພັນລະຍາ ເລື່ອງເງິນເລື່ອງຄຳ ທີ່ມັນເປັນໃນຊີວິດຂອງເຮົານັ້ນລະ. ລາງເທື່ອມັນຫຼົງໄປ ມັນຫຼົງ ມັນໄປຫຼົງອາລົມ. ລາງເທື່ອເຮົາມີວິຊາ ເຮົາມີຄວາມຮູ້ຢູ່ ແຕ່ວ່າເຮົາຫຼົງ ມັນກໍເລີຍເຮັດໃຫ້ເຮົາເຕີມທຸກໂດຍການຢາກໜີຈາກເລື່ອງນັ້ນ ທັງໆທີ່ເຮົາກໍໜີບໍ່ໄດ້ໃນທັນທີດອກ ລັກສະນະຂອງວິທີ. ແຕ່ວ່າຜູ້ເຂົ້າໃຈແລ້ວກໍບໍ່ຍາກດອກ ບໍ່ວ່າແຕ່ພະແຕ່ໂຍມ ສຳລັບຜູ້ທີ່ເຂົ້າໃຈ ສຳລັບຜູ້ທີ່ພາວະນາເປັນ. ຈັ່ງວ່າເຫັນກະແສຍາດໂຍມທີ່ເຂົາເຫັນ ທີ່ເຂົາວ່າກັນຢູ່ໃນສັງຄົມເຮົາຊະ ກະແສພຸດທະສາສະໜາ ກະແສວັດວາອາຮາມ ຄູ່ມື້ນີ້ເຂົາກຳລັງໂຈມຕີພະເຈົ້າພະສົງແດ່ຈັກໜ່ອຍ ວັດວາອາຮາມ. ສຳລັບຊາວພຸດດ້ວຍກັນນີ້ລະ ສຳລັບຄົນໄທເຮົານີ້ລະ ໂດຍທີ່ເຂົາບໍ່ໄດ້ສຶກສາ ຫຼືວ່າຂາດສະຕິກໍວ່າໄດ້ ຫຼືວ່າບໍ່ໄດ້ສຶກສາໃຫ້ມັນຖ່ອງແທ້ໃນເລື່ອງຂອງທຳມະ ໃນເລື່ອງຂອງພຸດທະສາສະໜານີ້. ຄູ່ມື້ເຂົາກຳລັງໂຈມຕີພິທີກຳ ກ່ຽວກັບງານສົບທາງພຸດທະສາສະໜາ. ເຮົາກໍຊິເຄີຍໄດ້ຍິນຢູ່ໃນສັງຄົມເຮົາຕ່າງໆ. ຄູ່ມື້ນີ້ເຂົາບໍ່ຢາກໃຫ້ ເວົ້າງ່າຍໆຊະ ສັງຄົມຄົນລຸ້ນໃໝ່ເນາະ, ສັງຄົມຄົນລຸ້ນໃໝ່, ສັງຄົມຄົນໃນເມືອງ ຫຼືແມ້ກະທັ່ງລູກຫຼານເຮົາທີ່ບໍ່ໄດ້ເຂົ້າວັດ, ຊິນັບຖືພຸດຢູ່ ຫຼືວ່າເຂົ້າວັດເປັນບາງຄັ້ງບາງຄາວຢູ່, ແຕ່ວ່າເຂົາກໍບໍ່ໄດ້ຍິນໄດ້ຟັງ. ແມ່ນຊິເຂົາໄດ້ເຄີຍໄດ້ຍິນໄດ້ຟັງເທດຢູ່, ແຕ່ວ່າເຂົາກໍບໍ່ເກີດຄວາມສັດທາ, ບໍ່ເກີດຄວາມເຫຼື້ອມໃສ, ເຂົາກໍບໍ່ສົນໃຈ ທຳຄວາມເຂົ້າໃຈ, ບໍ່ສົນໃຈຟັງ. ເຂົາກໍໄປຕີໄປທາງໂລກໆ ກ່ຽວກັບພິທີກຳທາງສາສະໜາ, ເຂົາແອນຕີ. ແຮ່ງມີຍາດໂຍມມາສອນທຳມະຕົງໆ, ເຂົາກໍສອນຖືກຂອງເຂົາເດ້, ຄືຄົນເດີນທຳແມ່ນບໍ່? ເຂົາສອນຕົງໆເດ້, ເຂົາສອນຕົງໆ. ພະ ລາງເທື່ອພະກໍໄປສອນບໍ່ຕົງ, ສອນຜິດໆ, ບໍ່ໄດ້ສອນທຳມະ. ແຕ່ວ່າມັນກໍຫຼາກຫຼາຍ, ບາງຄົນກໍໄປກ່ຽວກັບໄສຍະສາດ, ບໍ່ແມ່ນໄສຍະສາດດອກ, ສາດຂອງການດູດວງ ຕໍ່ຊະຕາ ເສຍເຄາະ ລົດນ້ຳມົນໄປຈັ່ງຊັ້ນນະ. ເຊິ່ງທຳມະພຸດທະເຈົ້າ ເພິ່ນກໍບໍ່ໄດ້ສອນໃຫ້ຊາວພຸດ ຫຼືວ່າຄົນປະຕິບັດເຮົາເຮັດເຮົາທຳ. ເພິ່ນສອນທຳດີໄດ້ດີ, ທຳຊົ່ວໄດ້ຊົ່ວ, ສອນໃຫ້ເພິ່ງເຈົ້າຂອງ. ເພິ່ນກໍສອນບໍ່ໄດ້ສະຫຼັບຊັບຊ້ອນໃຫ້ພຸດທະເຈົ້າກໍໄດ້, ເພິ່ນສອນຕົງໆຄືກັນເດ້. ແຕ່ວ່າຊາວພຸດຂອງເຮົານີ້ຊິມັກ ເຂົາເອີ້ນວ່າບໍ່ວ່າແຕ່ໃຜດອກ, ເຮົາກໍມັກສຳບາຍເນາະ. ເຮົາເກີດຄວາມບໍ່ສຳບາຍໃຈ, ເຮົາກໍໄປຫາພະ, ໄປທຳບຸນ, ໄປໃຫ້ເພິ່ນລົດນ້ຳມົນໃຫ້, ໄປໃຫ້ເພິ່ນສອບຖາມເລື່ອງນັ້ນເລື່ອງນີ້, ແກ້ນັ້ນແກ້ນີ້ ຫຼາຍໆຢ່າງ. ບາງຄົນກໍລຽນມາໃນຈັ່ງຊັ້ນ, ກໍແກ້ ເຂົາເອີ້ນວ່າແກ້ ເຮັດໃຫ້ໃຈໂຍມສຳບາຍ. ບາງຄົນກໍຄິດສ່ຳນີ້ເດ້, ເພາະວ່າໂຍມຊາວພຸດນີ້ມີຫຼາຍເກຣດ, ມີຫຼາຍອຸປະນິໄສ, ມີຫຼາຍບຸນວາສະໜາ. ບາງຄົນກໍເຂົ້າບໍ່ເຖິງທຳເດ້, ບາງຄົນກໍຢູ່ ເຂົາທຳມາຫາກິນເນາະ, ນັບຖືພຸດຕາມພໍ່ຕາມແມ່ ເກີດມາກໍອອກບັດປະຊາຊົນມາກໍນັບຖືພຸດນະ, ແຕ່ວ່າກໍບໍ່ໄດ້ສົນໃຈ, ກໍບໍ່ວ່າກັນ, ດີ້ນລົນຫາເງິນຫາທອງ ລ້ຽງຊີວິດລ້ຽງຄອບຄົວ, ກໍບໍ່ໄດ້ມາສົນໃຈເລື່ອງຂອງວັດວາພະສາສະໜາ, ເລື່ອງຂອງທຳມະປານໃດ. ຕື່ນເຊົ້າມາກໍເຮັດການເຮັດງານ ຫາຢູ່ຫາກິນ ເອົາຊີວິດໃຫ້ມັນລອດໄປ, ສຳເລັດບ້າງ ບໍ່ສຳເລັດບ້າງ, ກໍເປັນໄປຕາມເຫດຕາມປັດໄຈຂອງຄົນ, ຕາມຄວາມຈັງຫວະຂອງຊີວິດ, ຕາມບຸນກຳນຳແຕ່ງທີ່ໄດ້ສົ່ງເສີມມາ. ບໍ່ແມ່ນວ່າເຮັດຫຼາຍຊິປະສົບຄວາມສຳເລັດກວ່າຜູ້ເຮັດໜ້ອຍ. ເຮົາກໍຊິເຫັນກັນທຽບຄຽງໃສ່ ເຮັດທໍ່ກັນກໍບໍ່ໄດ້ທໍ່ກັນ. ລາງຄົນຜູ້ເຮັດຫຼາຍໄດ້ໜ້ອຍກວ່າຜູ້ເຮັດໜ້ອຍກໍມີ. ລາງຄົນກໍຄືຈັ່ງບໍ່ຄ່ອຍໄດ້ເຮັດພໍປານໃດ, ແຕ່ວ່າກໍຄືຈັ່ງມີເອົາ ມີເອົາ ພໍຢູ່ພໍກິນ ພໍໄດ້ ພໍເປັນພໍໄປ, ຊີວິດກໍພໍຢູ່ພໍເປັນພໍໄປ. ບາງຄົນກໍ ໂອ້ຍ ເອົາຈິງເອົາຈັງ ຫາມລຸ້ງຫາມຄ່ຳ ເຮັດຄູ່ຢ່າງຄູ່ແນວ, ວ່າແຕ່ເຂົາເວົ້າຫຍັງ ວ່າແຕ່ເຂົາຊວນຫຍັງກໍເຮັດ, ຂະຫຍັນໝັ່ນພຽນ, ຕື່ນຕັ້ງແຕ່ເດິກໆ ເຂົ້າເຮືອນເດິກ, ນອນກໍນອນເດິກໆ, ເອົາຈິງເອົາຈັງ, ແຕ່ວ່າກໍທຸກລົງທຸກລົງ, ມີຕັ້ງແຕ່ໜີ້ແຕ່ສິນ, ມີລັກສະນະເຮັດຄືກັນ, ເຮັດຫຼາຍກວ່າເຂົາຊ້ຳ, ແຕ່ວ່າກໍບໍ່ໄດ້ສ່ຳເຂົາ. ມັນເປັນນຳຫຍັງ? ມັນກໍເປັນນຳສະຕິປັນຍາ, ເປັນນຳບຸນວາສະໜາ, ຈັງຫວະຊີວິດແຕ່ລະຄົນ, ບຸນວາສະໜາໜູນແຕ່ລະຄົນບໍ່ຄືກັນ. ເຮັດແນວດຽວກັນ ໄດ້ບໍ່ສ່ຳກັນກໍແລ້ວກັນ. ຖ້າມີບຸນຄືກັນ ໃຄຢູ່ກໍຊິໄດ້ຄືກັນ, ຖ້າບຸນໜ້ອຍກໍບໍ່ໄດ້ສ່ຳກັນ. ເຂົາກໍບໍ່ຄ່ອຍໄດ້ສົນໃຈ, ບໍ່ຄ່ອຍໄດ້ສຶກສາທຳມະ, ຫາຢູ່ຫາກິນໄປ. ຍາມມື້ເຊົ້າເຮັດວຽກ, ຍາມມື້ແລງເຂົ້ານອນ, ສືບມື້ສືບເວັນ ທຳມາຫາກິນ ກໍດີຢູ່ເດ້, ບໍ່ແມ່ນວ່າບໍ່ດີເດ້, ຖ້າບໍ່ສ້າງຄວາມເດືອດຮ້ອນໃຫ້ຕົນເອງ ແລ້ວກໍຄົນອື່ນ. ແຕ່ວ່າສ່ວນໜ້ອຍນະ, ຖ້າຄົນບໍ່ຮູ້ຈັກທຳມະ, ບໍ່ຮູ້ຈັກທຳມະນີ້ນະ, ບໍ່ຮູ້ຈັກການໃຫ້ອະໄພ, ບໍ່ຮູ້ຈັກການລະຄວາມໂລບ ຄວາມໂກດ ຄວາມຫຼົງ, ບໍ່ຮູ້ຈັກການໃຫ້ທານ, ບໍ່ຮູ້ຈັກສິນນີ້, ອາຈານກໍຄິດວ່າຍາກທີ່ບໍ່ມີການບຽດບຽນ, ບຽດບຽນ 100%. ບໍ່ວ່າແຕ່ບຽດບຽນຜູ້ອື່ນ, ພໍ່ແມ່ກໍບຽດບຽນ, ຖ້າຄົນບໍ່ຮູ້ຈັກສິນຈັກທຳ ຈັກການໃຫ້ທານ ຈັກການໃຫ້ອະໄພ ຈັກການພິຈາລະນາຊີວິດ ຄວາມກະຕັນຍູຫຍັງຕ່າງໆ ກ່ຽວກັບທຳມະ ຖ້າຄົນບໍ່ສົນໃຈ ບໍ່ຮູ້ຈັກນີ້ ຊິໃຊ້ຊີວິດໄປຫາຢູ່ຫາກິນ ແລ້ວກະນອນໃຊ້ຊີວິດກັບຄອບຄົວໄປ ໂດຍບໍ່ເຮັດບາບເຮັດກຳ ທາງກາຍ ທາງວາຈາ ທາງໃຈ ບໍ່ມີ ແຮ່ງເຮັດຫຼາຍ. ບາງຄົນສ້າງບາບສ້າງກຳກັບພໍ່ກັບແມ່ ກັບພີ່ກັບນ້ອງ ເພາະວ່າຫຍັງ? ບໍ່ຮູ້ຈັກທຳມະ ບໍ່ຮູ້ຈັກທານ ບໍ່ຮູ້ຈັກໃຫ້ອະໄພ ບໍ່ຮູ້ຈັກຟັງທຳມະ ບໍ່ຮູ້ຈັກຂໍ້ປະຕິບັດໃນຊີວິດ ເພື່ອໃຫ້ເຈົ້າຂອງມີຄວາມສັນຕິ ຄືຄວາມສຸກ. ກະຊິວ່າບໍ່ຫາຢູ່ຫາກິນ ບໍ່ໄດ້ໄປເຮັດຜິດກົດໝາຍບ້ານເມືອງ ບໍ່ແມ່ນວ່າຊິບໍ່ຜິດສິນຜິດທຳ ບໍ່ແມ່ນວ່າຊິບໍ່ເປັນບາບເປັນກຳເດ້. ບາງຄົນທຳອາຊີບສຸດຈະລິດຢູ່ ແຕ່ວ່າຄວາມໂລບຫຼາຍ ກໍໄປບັງບຽດພີ່ ບັງບຽດນ້ອງ ບັງບຽດພໍ່ ບັງບຽດແມ່ ບັງບຽດຍາດຕິໂກໂຫຕິກາ ບັງບຽດເພື່ອນບ້ານ ກັນລະຍານະມິດກັນນະ. ນີ້ລັກສະນະຂອງຄົນບໍ່ຮູ້ຈັກທຳ. ມັນກະຊິຫາຢູ່ຫາກິນ ແລ້ວກະນອນໄປຕາມ ໃຊ້ຊີວິດຕາມສັນຊາດຕະຍານ ມັນກະບໍ່ແມ່ນ ມັນກະສ້າງກຳດ້ວຍກັນຢູ່. ບາງເທື່ອອົດທົນບໍ່ໄດ້ກໍໄປທຳລາຍກັນທາງກາຍ, ບາງເທື່ອຄວາມໂລບກໍຄອບງຳ ກໍໄປທຳລາຍກັນໂດຍການລັກການຂະໂມຍຂອງກັນ. ບາງເທື່ອຫາຢູ່ຫາກິນໄປເກີດຄວາມຄຽດ ເກີດຄວາມບໍ່ສຳບາຍໃຈ, ບໍ່ມີທຳມະ, ບໍ່ມີຄວາມຮູ້, ບໍ່ມີຄວາມອົດກັ້ນ ກໍໄປເຮັດຜິດສິນຜິດທຳ, ໄປຫຼິ້ນຊູ້ຫຼິ້ນຄິກ, ໄປເຮັດໃຫ້ມັນເກີດຄວາມທຸກຄວາມເດືອດຮ້ອນໃນຄອບຄົວ ໃນຊີວິດຄົນອື່ນ. ນີ້ລັກສະນະຄົນບໍ່ເຂົ້າໃຈໃນທຳ, ບໍ່ສຶກສາທຳມະ, ບໍ່ໃຫ້ທານ, ບໍ່ຮັກສາສິນ, ບໍ່ເຂົ້າວັດຟັງທຳ, ບໍ່ພາວະນາ. ບໍ່ແມ່ນຊິວ່າແຕ່ເຂົ້າວັດຢ່າງດຽວດອກ, ຟັງຢູ່ໃສກໍໄດ້ດອກທຳ, ແຕ່ວ່າຂໍໃຫ້ພາວະນາໃຫ້ມັນເປັນ, ໃຊ້ທຳມະຂອງພະສຳມາສຳພຸດທະເຈົ້າໃຫ້ມັນໄດ້ ໃຫ້ມັນເປັນ. ນີ້ລັກສະນະຂອງຜູ້ຮູ້ຈັກທຳ. ໃຊ້ຊີວິດໄປມັນກໍຕ້ອງເຮັດບາບເຮັດກຳຢູ່ແລ້ວ ຖ້າບໍ່ຮູ້ຈັກຫັ້ນນະ. ຄົນສ່ວນຫຼາຍຊິເປັນຈັ່ງຊັ້ນ. ຈະວ່າເຂົາມາໂຈມຕີ, ເຂົາບໍ່ຢາກໃຫ້ພະ, ເຂົາບໍ່ຢາກຖວາຍຊອງພະງານສົບ. ເຂົາວ່າງານສົບມັນເບິດຫຼາຍ, ເບິດຫຼາຍນຳພະ. ບາງຄົນນະ, ບໍ່ແມ່ນທຸກຄົນ. ຄົນທີ່ເຂົາບໍ່ໄດ້ຍິນໄດ້ຟັງ, ຄົນທີ່ເຂົາບໍ່ເຂົ້າໃຈ, ຄົນທີ່ເຂົາມີ ເຂົາເອີ້ນວ່າມີຄວາມຄິດລົບຕໍ່ພະ ກໍບໍ່ວ່າກັນ, ເພາະວ່າຫຍັງ? ພະກໍເຮັດຜິດໃຫ້ເຂົາເຫັນສ່ວນໜຶ່ງ ສ່ວນໜ້ອຍດ້ວຍຊ້ຳໄປ. ບາງເທື່ອກໍໄປຫາກິນໂດຍທີ່ຜິດໆຄືກັນ, ອອກໂລກອອນລາຍຄຸມື້ນີ້ ເຂົ້າພະນີ້ຂາຍດີແຮງ. ດຽວກໍໄປເສບກາມ, ດຽວກໍໄປຫຼິ້ນເມຍເຂົາ, ດຽວກໍໄປເສບຢາເສບຕິດ ກໍມີຫຼາຍ. ຂ້ອຍກໍເຂົ້າໃຈວ່າພະກໍຄົນ ນັກບວດນະ ຫົ່ມເຫຼືອງໂກນຫົວນະ ລູກໄທບ້ານນັ້ນລະ ລູກຊາວບ້ານນັ້ນລະ ລູກພໍ່ໃຫຍ່ແມ່ໃຫຍ່ນັ້ນລະ ມັນກໍເປັນນຳສ່ວນບຸກຄົນ. ຖ້າກິເລດຄອບງຳ ຕັນຫາ ລາຄະ ຄວາມໂລບເຂົ້າຄອບງຳ ມັນກໍເຮັດໄດ້ເບິດຄູ່ແນວຄືກັນນັ້ນແຫຼະ. ບໍ່ແຍກແຍະ ບໍ່ເຂົ້າໃຈ. ເຫັນຂ່າວເຫຼົ່ານັ້ນແລ້ວກໍມາເກີດຄວາມແອນຕີກ່ຽວກັບພິທີທາງສາສະໜາ ງານສົບບໍ່ເບິດຫຼາຍ ຕາຍເທື່ອໜຶ່ງນີ້ເບິດຈັກແສນບ້ານເຮົາ. ມັນກໍຂຶ້ນຢູ່ກັບຄົນອີກ ຊິໄປວ່າເບິດ 200,000 300,000 ບໍ່ ຕາຍສົບໜຶ່ງ. ຜູ້ບໍ່ມີກໍໄປຢືມມາ 200,000 300,000 ສະໝອງເປັນຄວາມໂງ່ຂອງເຈົ້າຂອງ ຊັ້ນຄັນແນວນັ້ນ ເປັນຄວາມໂງ່ ຄວາມບໍ່ເຂົ້າໃຈຂອງເຈົ້າຂອງ. ໃນກຸງເທບກະ ມັນກໍມີມູນນິທິ ມີຄວາມຊ່ວຍເຫຼືອຫຼາຍຢ່າງ ສຳລັບສົບຜູ້ຍາກຈົນ ສົບໄຮ້ຍາດ ເຂົາກໍຊ່ອຍກັນຢູ່. ແຕ່ລະສຳລັບຜູ້ມີເງິນມີຄຳ ກໍຢາກຈອງສາລາ ຢາກຫາພະສວດ ຢາກສວດອະພິທຳ ຢາກທຳບຸນນຳວັດນຳວານຳພະ ມັນກໍເປັນສ່ວນບຸກຄົນ. ຊິລ້ຽງແຂກ ລ້ຽງຍາດຕິພີ່ນ້ອງທີ່ມາງານສົບ ມັນກໍເປັນສ່ວນບຸກຄົນທີ່ຜູ້ມີ. ຜູ້ບໍ່ມີໄປເບີນໃສ່ໃຫ້ມັນມີ ມັນກໍທຸກຫັ້ນແຫຼະ. ຊິໄປວ່າຜູ້ນັ້ນຜູ້ນີ້ເຮັດບໍ່ຄືບ້ານຄືເມືອງເຂົາ. ຖ້າຜູ້ເຂົ້າໃຈຈິງໆ ມັນກໍບອກນີ້ລະ ຊິທຳບຸນສ່ຳໃດ ຍາດຕິໂກໂຫຕິກາ ຜູ້ທີ່ລ່ວງລັບຈາກໄປນີ້ ຄຸຍກັນເອົາໄວ້ຈັກຄືນ ມີງົບປະມານເທົ່າໃດ ມີເງິນມີຄຳຊິທຳບຸນທຳທານນຳກັນສ່ຳໃດ ກໍຄຸຍກັນດີ. ບໍ່ມີແລ້ວ ມີ ມັນກໍບໍ່ມີແລ້ວ ບໍ່ໄດ້ ມັນກໍຫາຢູ່ຫາກິນໃຊ້ ມັນກໍບໍ່ມີເງິນມີຄຳ ກໍບໍ່ຕ້ອງເອົາໄວ້ດົນ. ຍາດຕິພີ່ນ້ອງມາລວມກັນມື້ໜຶ່ງສອງມື້ກໍທຳບຸນນຳພະ ຄູບາອາຈານໄປທຳພິທີກຳໃຫ້ມັນເສັດສົມບູນ ກໍທຳບຸນນຳເພິ່ນຕາມມີ ຕາມມີ ບໍ່ວ່າຕາມສັງຄົມ ບໍ່ວ່າຕາມຜູ້ນັ້ນວ່າຜູ້ນີ້ວ່າ ມີ 20 ກໍທຳ 20 ມີ 100 ກໍທຳ 100. ກ່ຽວກັບສັງຄົມຄູ່ມື້ນີ້ ພາລະມັນຫຼາຍ ເອົາລົງມາປັບນີ້ ເສດ ເຂົາເອີ້ນວ່າທຸລະກິດກ່ຽວກັບງານສົບ ກ່ຽວກັບໂລງສົບ ກ່ຽວກັບນັ້ນກັບນີ້ ກໍວ່າກັນໄປເຄິ່ງແສນຢູ່ ບາງໝ່ອງກໍໄດ້. ຖ້າມັນບໍ່ມີກໍຄຸຍກັນຍ້ອນກັບໄປຄືຈັ່ງສະໄໝກ່ອນ ມັນບໍ່ມີ ມັນພົກເຮັດຈັ່ງໃດ? ຖ້າໄທບ້ານຊິຊ່ອຍກໍຊ່ອຍກັນ ມີສະມາຄົມກໍເຮັດ ຖ້າບໍ່ມີກໍຊ່ອຍກັນ ຄຸຍກັນໄດ້. ຊິມາໂຈມຕີວ່າຕັ້ງແຕ່ພາກມາພຸ້ນ ໄດ້ເວົ້າໄປທາງອອນລາຍ ໃຫ້ຜູ້ທີ່ເຂົາບໍ່ເຂົ້າໃຈນະ ວ່າພະໄປສວດຖວາຍອົງລະພັນ ອົງລະ 500 ອົງລະເທົ່ານັ້ນເທົ່ານີ້. ອາຈານບວດມາ 10 ກວ່າປີນີ້ ກໍບໍ່ເຄີຍໄປວ່າເອົາມາຖວາຍອາຈານເທົ່ານັ້ນເທົ່ານີ້ ບໍ່ເຄີຍວ່າ. ໂຍມມານິມົນກໍໄປຊ່ອຍ ສ່ຳໄປຢ້ຽມໄປຢາມໄປເບິ່ງ. ພະມັນກໍມີຂອບເຂດບາງໆຢູ່. ຖ້າເປັນໂຍມທີ່ບໍ່ຄ່ອຍຄຸ້ນກັນ ບໍ່ຄ່ອຍສະໜິດກັນ ຊິໄປແບບເຂົາບໍ່ໄດ້ເຊີນ ບໍ່ໄດ້ນິມົນ ບາງເທື່ອກໍເກງໃຈເຂົາ ເພາະວ່າເຂົາເຫັນພະ ບາງເທື່ອເຂົາກໍເກີດຄວາມບໍ່ສຳບາຍໃຈ. ບໍ່ຄືໂຍມເດ້ ໂຍມໄປຫາກັນມັນກໍບໍ່ໄດ້ຫຍັງເດ້ ພະໄປກໍແນ່ ຖວາຍຊອງ ທັກທາຍເພິ່ນ ເພິ່ນວ່າເປັນເອງເດ້ ທັງໆທີ່ພະກໍບໍ່ໄດ້ວ່າເດ້ ກໍບໍ່ໄດ້ວ່າເອົາມາຖວາຍອາຈານ 1,000 ເດີ ສວດມາຕິກາແລ້ວເອົາມາ 500 ເດີ ກໍບໍ່ໄດ້ວ່າ ຕາມເຫດຕາມໂຍມ ບໍ່ມີເພິ່ນກໍບໍ່ວ່າເດ້. ແຕ່ວ່າຫຼາຍຄົນກໍບໍ່ກ້າ ບໍ່ມີປານໃດກໍຫາມາຖວາຍ ມາທຳບຸນແມ່ນບໍ່? ໂອ້ຍ ຂ້ານ້ອຍບໍ່ມີດອກ ອາຈານມາສວດໃຫ້ຟຣີເດີ ວ່າຊັ້ນ ກໍສວດ ເພິ່ນກໍບໍ່ໄດ້ວ່າຊິເອົາບໍ່ບາດ. ສຳລັບໂຕເຈົ້າຂອງນີ້ ໂຕອົງອື່ນກໍຊິບໍ່ຕ່າງກັນດອກ. ສຳລັບພາກອີສານ ສຳລັບຊາວພຸດ ຄູບາອາຈານ ພະເຈົ້າພະສົງທາງພາກອີສານກໍດີ ມັນບໍ່ຕ່າງກັນດອກ. ນີ້ສຳລັບຜູ້ເປັນພະ ຊິໄປວ່າເປືອງນຳພະ ກໍທຳບຸນ ທຳບຸນໄປແລ້ວ ພະເອົາໄປເຮັດທົ່ວທີບ ເອົາໄປຊື້ເຫຼົ້າຊື້ຢາ ເອົາໄປຫາຫຼິ້ນຫາໃຊ້ເງິນໃຊ້ທອງ ຊື້ເລກຊື້ເບີ ເອົາໄປເຮັດໃນສິ່ງທີ່ມັນເປັນອະບາຍະມຸກ ໃຊ້ໃນສິ່ງທີ່ເປັນຜົນປະໂຫຍດ. ຖ້າໄປຄິດຈັ່ງຊັ້ນ ໂອ້ຍ ມັນກໍບໍ່ທົນທຸກດອກເດ້. ຂອງພະກໍຄົນ ນັກບວດກໍຄົນ ບາງເທື່ອກໍໄດ້ ກໍມີຜູ້ດີ ຜູ້ບໍ່ດີ ມີຜູ້ຮູ້ຈັກຄວາມ ຜູ້ບໍ່ຮູ້ຈັກຄວາມຄືກັນ. ຈັ່ງວ່າມັນເປັນກະແສ ມັນເປັນເລື່ອງທີ່ເຂົາໂຈມຕີ. ຈັ່ງວ່າອະນາຄົດມັນຊິປ່ຽນແປງໄປໃນທິດທາງໃດ. ພະໂຈມຕີກັນເອງກໍມີ ໂຍມໂຈມຕີພະກໍມີ ລັກສະນະກ່ຽວກັບວັດວາພະສາສະໜາ ພິທີກຳຕ່າງໆ. ຖ້າມັນຫຼົງງົມງາຍແຮງ ຖ້າຜູ້ມີປັນຍາອີ່ຫຼີກໍບໍ່ຫຼົງໄປນຳເຂົາດອກ. ມັນຊິຫຼົງໄປນຳພວກທີ່ງົມງາຍນັ້ນລະ. ຫຼົງໄປບາດນີ້ມັນກໍເປັນກະແສກັນ. ບາງເທື່ອໄປເຮັດໃນສິ່ງທີ່ມັນຈັ່ງຊັ້ນ ມັນກໍຫາເງິນໄດ້ ຂອງໂຍມທຸກເນາະ. ບາງຄົນກໍຜົວໄປຫຼິ້ນຊູ້ ຜົວໄປມີເມຍນ້ອຍ ຫາທາງອອກບໍ່ໄດ້ກໍໄປພະຊ່ອຍ. ບາງອົງມັນກໍຊ່ອຍຫຍັງບໍ່ໄດ້ ຫົດນ້ຳມົນໃຫ້ ອ້າວ ໃຫ້ຂອງດີໄປ ເພິ່ນວ່າ ກໍຖວາຍເພິ່ນ ກໍເປັນຈັ່ງຊັ້ນ ເຮັດຈັ່ງໃດຊັ້ນ ເພິ່ນກໍຊ່ອຍໃຫ້ມີກຳລັງໃຈຂຶ້ນມາ. ເຮົາຊິໄປຊ່ອຍໃຫ້ທຳມະ ມັນກໍບໍ່ເຂົ້າໃຈທຳມະອີກຄືເກົ່າ ຜູ້ມັນບໍ່ສົນໃຈ. ເຂົາໄປເຂົາບໍ່ຮັກເຮົາ ເຮົາຢູ່ຜູ້ດຽວສຳບາຍ ອອກມາເຂົ້າວັດຈຳສິນນຳອາຈານນີ້ລະ ສຳບາຍດີແລ້ວ ເຈົ້າບໍ່ຕ້ອງໄປຮູ້ຊາມັນດອກ ໃຫ້ມັນໄປຊະ. ເຂົາຊິເຊື່ອຢູ່ຊັ້ນບໍ່? ເຂົາບໍ່ເຊື່ອເດ້ ໄຫ້ຍ້ອຍໆຢູ່ນີ້. ກໍມີຕັ້ງແຕ່ວ່າ ອ້າວ ເອົານີ້ໄປດູແລຮັກສາ ທຳໂຕໃຫ້ມັນດີ ເຮັດຈັ່ງຊັ້ນຈັ່ງຊີ້ ຈົ່ມມົນບົດນັ້ນບົດນີ້ ຈັກໜ້ອຍເຂົາກໍກັບມາດອກ ໃຫ້ກຳລັງໃຈ ເພິ່ນກໍດີໃຈ. ລັກສະນະພະ ມັນກໍຫຼາຍມຸມມອງ ຫຼາຍຄວາມເຫັນ. ແຕ່ວ່າຖ້າຊິໄປເອົາຈິງເອົາຈັງ ຫາເງິນເປັນກອບເປັນກຳ ແລ້ວແຕ່ວ່າມັນກໍອັນຕະລາຍ ບາງເທື່ອກໍໄດ້ ຫາເງິນແລ້ວເອົາໄປເຮັດໃນສິ່ງທີ່ຜິດ ໂຕນີ້ມັນກໍບໍ່ດີ. ເຮົາຮູ້ຈັກເຮົາກໍຖອຍ ສຳລັບຜູ້ທີ່ມີປັນຍາ. ແຕ່ວ່າມັນກໍເປັນກະແສ ມັນກໍເປັນນິຍົມ ເປັນກະແສ ເປັນ ເຂົາເອີ້ນວ່າ ເຂົາເອີ້ນວ່າມັນຕື່ນ ມົງຄົນຕື່ນ. ຖ້າເປັນພະດັງໆນີ້ ມັນຊິມອງວ່າເພິ່ນເຮັດບໍ່ຖືກ ເຮັດບໍ່ຄ່ອຍຖືກຕາມທຳມະ ຫຼືວ່າຖືກຕາມຄຳສອນປານໃດ ກໍແຫ່ໄປຫາກັນເດ້. ມັນເປັນການຕື່ນມົງຄົນ ຕື່ນບຸກຄົນ ຕື່ນຂ່າວ ຕື່ນເລື່ອງ ຕື່ນນັ້ນກໍໄປຫາ ໄປ ຄົນໄປຫາຫຼາຍໆ ກໍ ໂອ້ຍ ຈະແມ່ນເພິ່ນບາລະມີຫຼາຍເນາະ ເຫັນບໍ່ ໄປຄູບາອາຈານສາຍເກຈິ ເຫັນບໍ່. ເມື່ອຈັ່ງຊັ້ນແລ້ວ ເພິ່ນກໍບໍ່ໄດ້ເຮັດຫຍັງເດ້ ຄືຫຼວງພໍ່ຄູນ ໄປຫາເພິ່ນ ເພິ່ນກໍເຄາະຫົວໃຫ້ເທົ່ານັ້ນເດ້ ເຄາະຫົວໃຫ້ກໍສຳບາຍໃຈລະ ເຫັນບໍ່ ສ່ຳນັ້ນ ເພິ່ນກໍບໍ່ມີຫຍັງເດ້ ເພິ່ນກໍເຮັດສ່ຳນັ້ນໄດ້. ບາງອົງເພິ່ນພັດທະນາອີ່ຫຼີ ເພິ່ນກໍດີຢູ່ດອກວ່າ ແຕ່ວ່າຊາວພຸດເຮົາມັນຫຼາກຫຼາຍ ຫຼາກຫຼາຍ ຫຼາກຫຼາຍສະຕິປັນຍາຊະ ມັນບໍ່ທໍ່ກັນ ຄວາມເຂົ້າໃຈ ຄວາມເຂົ້າເຖິງໃນທຳມະມັນບໍ່ທໍ່ກັນ. ແຕ່ວ່າຊາວພຸດເຮົາ ແມ່ອອກທາງພາກອີສານເຮົາ ຜູ້ເຂົ້າວັດຟັງທຳຈຳສິນນີ້ ອາຈານວ່າເຂົ້າໃຈຢູ່ດອກເລື່ອງຂອງໝູ່ນີ້ ກ່ຽວກັບງານສົບຄືກັນ ກ່ຽວກັບງານສົບ ມັນເກີດຂຶ້ນກັບຊີວິດຄອບຄົວເຮົານີ້ ເຮົາກໍຕ້ອງເບິ່ງຄວາມພ້ອມໃນຊີວິດຂອງເຮົາຄືກັນ. ເຮົາມີໜ້ອຍມີຫຼາຍ ປັດໄຈຊິທຳບຸນສ່ຳໃດ ເພາະວ່າມັນເປັນໂອກາດທີ່ເຮົາໄດ້ບຳເພັນບຸນນະ. ເພາະວ່າເຮົາເຂົ້າໃຈຢູ່ວ່າເປັນປັດໄຈເງິນທອງ ເປັນອີ່ຫຍັງກໍຊ່າງທີ່ເປັນວັດຖຸ ມັນເປັນຂອງຂອງໂລກ ຂອງຂອງໂລກ ມັນບໍ່ແມ່ນຂອງໃຜ. ເຮົາເອົາຂອງສິ່ງເຫຼົ່ານີ້ມາປ່ຽນເປັນອະລິຍະຊັບ ເພື່ອຊິເອົາເປັນຂອງເຮົາ ເພື່ອຊິເຮົາຊິເອົາໄປນຳຕອນທີ່ເຮົາຕາຍນະ. ນີ້ ຈຸດໝາຍມັນຢູ່ໝ່ອງນີ້ເດ້. ເຮົາຮູ້ຢູ່ວ່າມັນບໍ່ແມ່ນຂອງໃຜ ເປັນເງິນເປັນຄຳ ເປັນຊັບສົມບັດ ແກ້ວແຫວນເງິນທອງ ທີ່ໄຮ່ທີ່ສວນນີ້ ມັນບໍ່ແມ່ນຂອງໃຜ. ເຮົາມາ ເຮົາມີ ເຮົາຄອບຄອງ ເຮົາໃຊ້ລ້ຽງຊີບໃນໂລກໃບນີ້. ຖ້າຄົນໃດບໍ່ເຂົ້າໃຈ ກໍໄປເອົາຈິງເອົາຈັງ ຍຶດໝັ້ນຖືໝັ້ນ ຫົກຕິລະ ເຫັນບໍ່? ຜິດກັນຂຶ້ນໂລງຂຶ້ນສານ ຂ້າກັນທຳລາຍກັນ ເຮັດໃຫ້ຈິດວິນຍານເຈົ້າຂອງຕົກທຸກຄະຕິ ຍ້ອນຊັບຂອງໂລກ. ນີ້ຜູ້ບໍ່ເຂົ້າໃຈ. ຖ້າຜູ້ເຂົ້າໃຈກໍຄອບຄອງຫາຢູ່ຫາກິນໄປ ໄດ້ຜົນກຳໄລຈາກຊັບຂອງໂລກແລ້ວກໍປ່ຽນເປັນອະລິຍະຊັບໄປນຳ ແບ່ງສັດຈັດສັນປັນສ່ວນ ແບ່ງໃຫ້ກິນໃຫ້ທານ ແບ່ງຊ້ຽງຊີວິດ ແບ່ງໄວ້ໃຫ້ລູກໃຫ້ຫຼານ ມັນກໍເອົາເປັນນະ ມັນກໍໄດ້ບຸນໄປເບິດ. ຖ້າຜູ້ເອົາບໍ່ເປັນນີ້ກໍ ໂອ້ຍ ໄປເອົາຈິງເອົາຈັງກັບສິ່ງທີ່ເຮົາຊິຖິ້ມ ເຫັນບໍ່? ສິ່ງຕ່າງໆທີ່ນຳມາສັກອະນິດຈາ ນຳມາທຳບຸນທຳທານ ມັນເປັນຊັບຂອງໂລກ. ໂຍມເອົາມາທຳບຸນນຳພະເຈົ້າພະສົງ ວັດວາອາຮາມ ມາປ່ຽນວັດຖຸຂອງໂລກໃຫ້ເປັນອະລິຍະຊັບ. ອາຈານເອົາມານີ້ ອາຈານກໍບໍ່ແມ່ນວ່າຊິເອົາມາໃຊ້ເພື່ອປະທັງຊີວິດ ເອົາມາ ໂຍມເອົາມາທຳບຸນ ມາຖວາຍຫຍັງກໍຊ່າງລະ ມັນເປັນຂອງໂລກ. ໃນເມື່ອຖວາຍແລ້ວ ມັນກໍເປັນບຸນໃນໃຈໂຍມ ປັບເປັນອະລິຍະຊັບທັນທີໂລດ. ນັ້ນລັກສະນະນັ້ນ ອາຈານເອົາ ອາຈານກໍບໍ່ໄດ້ຊິເອົາໄປນຳ ອາຈານກໍຕ້ອງຖິ້ມໄວ້ຄືກັນ. ເປັນນາບຸນ ມັນກໍຕ້ອງມີພະມີໂຍມ ມັນກໍຈັ່ງຊິພ້ອມ ມັນກໍຈັ່ງຊິສຳເລັດບຸນ ກ່ຽວກັບການໃຫ້ທານ. ຄົນຢູ່ໃນຂັ້ນການໃຫ້ທານມັນຫຼາຍ ຄົນຢູ່ໃນຂັ້ນການໃຫ້ທານ ຄົນຢູ່ໃນຂັ້ນການເຮັດຈັ່ງຊີ້ມັນຫຼາຍ. ຈັ່ງວ່າໃຫ້ເຮົາເຂົ້າໃຈໄວ້ໂລດ ອີ່ຫຍັງຕ່າງໆ ຖ້າເຮົາບໍ່ທຸກແຮງ ພໍມີໃຫ້ກິນໃຫ້ທານ ຢ່າໄປຕະໜີ່ຂີ້ໜຽວ ໃຫ້ປ່ຽນໃຫ້ເປັນອະລິຍະຊັບໃຫ້ມັນໄດ້ ຊິໃຫ້ມັນເອົາໄປນຳ ຊິເກັບໄວ້ໃນໃຈ ຊິເອົາໄປນຳ. ແຕ່ວ່າບໍ່ແມ່ນວ່າໃຫ້ຈົນເຮົາທຸກ ຈົນເຮົາເດືອດຮ້ອນ ບໍ່ແມ່ນເດ້. ບາງຄົນ ໂອ້ຍ ແຍ່ງກັນ ຜິດກັນ ທຳລາຍກັນ ເອົາບໍ່ເປັນ ແຮ່ງຫຼາຍແຮ່ງທຸກຫຼາຍ ແຮ່ງມີຫຼາຍແຮ່ງທຸກຫຼາຍ. ເພາະວ່າຫຍັງ? ມອງຂອງໂລກບໍ່ເປັນ ບໍ່ຮູ້ຈັກທຳມະນັ້ນລະ ບໍ່ຮູ້ຈັກ ບໍ່ເຄີຍ ບໍ່ຟັງເທດຟັງທຳ ບໍ່ຮູ້ຈັກພາວະນາປະພຶດປະຕິບັດນັ້ນລະ ມັນກໍເລີຍເຮັດໃຫ້ຈິດເຈົ້າຂອງ ຈິດຕະວິນຍານມັນຕົກຕ່ຳ ເພາະວ່າສິ່ງທີ່ເຮົາຊິຕ້ອງຖິ້ມ ຖິ້ມຮ້ອຍ ມີໜ້ອຍຖິ້ມໜ້ອຍ ມີຫຼາຍຖິ້ມຫຼາຍ. ອາຈານຟັງຄຳນີ້ຈາກຄູບາອາຈານ ເຮົາຈະແມ່ນຖືກຕົງແຮງໂຕນີ້. ຖ້າຄົນບໍ່ມີທຳມະເດ້ ຖ້າຄົນບໍ່ເຂົ້າໃຈ ມີຫຼາຍທຸກຫຼາຍ ມີໜ້ອຍທຸກໜ້ອຍ. ມີຫຼາຍຖິ້ມຫຼາຍ ມີໜ້ອຍຖິ້ມໜ້ອຍ. ຖ້າຄົນມີຫຼາຍບໍ່ມີທຳມະ ຕັດໃຈຖິ້ມຫຼາຍບໍ່ໄດ້ເດ້ ທຸກເລີຍ. ຖ້າຄົນມີທຳມະກໍດີ ເພາະວ່າຫຍັງ ມັນກໍຊິໄດ້ໃຊ້ສິ່ງເຫຼົ່ານີ້ໃຫ້ເປັນປະໂຫຍດ ປະໂຫຍດ ໃຫ້ມັນເກີດເປັນປະໂຫຍດແກ່ໃນຈິດວິນຍານ. ໝ່ອງປະຕິບັດເຮົາຢູ່ໝ່ອງນີ້ລະ ໝ່ອງການປະພຶດປະຕິບັດຢູ່ໝ່ອງນີ້ລະ. ຜູ້ໃດຊິຂົນຂວາຍເອົາສິ່ງທີ່ເປັນຂອງຂອງໂລກມາເປັນພະລັງແຫ່ງບຸນ ໃຫ້ຈິດຕະວິນຍານໄດ້ຫຼາຍທີ່ສຸດ. ບໍ່ແມ່ນວ່າຊິເອົາຂອງຂອງໂລກມາກອດ ມາຍຶດ ມາໝັ້ນ ເຮັດໃຫ້ເຮົາເກີດຄວາມຫວງແຫນ ເຮັດໃຫ້ເຮົາເກີດຄວາມ ຖ້າເປັນຄົນກໍຫຶງຫວງ ຖ້າເປັນຂອງກໍຍຶດໝັ້ນຖືໝັ້ນ. ຖ້າຈິດລັກສະນະມວນນີ້ ຖ້າເປັນວັດຖຸສິ່ງຂອງກໍຕະໜີ່ຂີ້ໜຽວນີ້ ຖ້າຈິດມັນຄອບຄອງລັກສະນະແນວນີ້ ມັນເຮັດໃຫ້ເກີດທຸກຄະຕິ. ທຸກຄະຕິກໍມີເປດ ອະສຸລະກາຍ ສັດເດຍລະສານ ສັດນະລົກ ມັນກໍເປັນທຸກຄະຕິທັນທີ. ຖ້າເອົາເປັນ ຮູ້ຈັກວ່າສິ່ງເຫຼົ່ານີ້ເປັນເຄື່ອງອຳນວຍຄວາມສະດວກໃນຊີວິດທີ່ຍັງມີຢູ່ ແລ້ວກໍເປັນເຄື່ອງທີ່ເຮັດໃຫ້ຈິດວິນຍານເຮົາໄປສູ່ສະຫວັນນິບພານໄດ້ ເຮົາກໍໃຊ້ມັນໄດ້ຄວາມສະບາຍ ບໍ່ໄດ້ຕະໜີ່ຂີ້ໜຽວ ບໍ່ໄດ້ໂລບໃຊ້ໄປຕາມເຫດຕາມປັດໄຈ ໃຫ້ກິນໃຫ້ທານ ໃຊ້ກັບຊີວິດເຈົ້າຂອງໄປ ຈັດສັນປັນສ່ວນພໍດີພໍງາມໄດ້ ມັນກໍສະບາຍ. ໂອ້ ມັນກໍບໍ່ແມ່ນງ່າຍທີ່ເວົ້າມາ ມັນກໍເປັນເລື່ອງຍາກຢູ່ ຊິພາວະນາໄດ້ເຮັດໄດ້. ຈິດມັນກໍຫຼົງໄວໆເດ້ ບໍ່ວ່າແຕ່ໃຜດອກ. ເງິນໃນບັນຊີເທົ່າໃດມັນຈື່ເທົ່າໃດ ມັນຈື່ ໝ່ອງຫັ້ນໝ່ອງນີ້ ມີອັນນັ້ນອັນນີ້ຢູ່ໃສ ຈັ່ງແມ່ນມັນຈື່ແມ່ນ ຈັ່ງແມ່ນມັນຈຳແມ່ນ. ໂອ້ ນີ້ມັນກໍເປັນ ຈິດນີ້ມັນກໍໂງ່ຫຼາຍເຕີບຢູ່. ໃຜຢາກຮູ້ວ່າຍຶດແຮງບໍ່ຍຶດແຮງ ຕອນເຂົາເວົ້າໃຫ້ເຈົ້າຂອງຫັ້ນນະ ມັນຂຶ້ນວືໆ ສະແດງວ່າມັນຍຶດໃນຕົວຕົນແຮງ. ຖືກຄຳເວົ້າຄຳຈາ ຖືກນິນທາ ໄດ້ຍິນຄຳທີ່ບໍ່ຖືກອົກຖືກໃຈ ໂດຍທີ່ຄົນອື່ນເວົ້າໃຫ້ເຈົ້າຂອງນັ້ນເກີດຄວາມບໍ່ພໍໃຈແຮງໆ ເກີດຄວາມທຸກແຮງໆ ສະແດງວ່າຈິດເຮົາຍຶດໃນໂຕໃນຕົນ. ຂອງຄືກັນ ຊັບສົມບັດຕ່າງໆທີ່ມັນສູນເສຍໄປໂດຍທີ່ເຮົາຕັ້ງໃຈ ຫຼືວ່າບໍ່ໄດ້ຕັ້ງໃຈນັ້ນ ມັນເກີດຄວາມທຸກແຮງໆ ສະແດງວ່າຈິດເຮົາຍຶດແຮງ. ເປັນເອງຢູ່ເດ້ ລາງເທື່ອອາຈານສັງເກດຢູ່ເດ້ ເຮັດນັ້ນເຮັດນີ້ ມັນເສຍໄປໂດຍທີ່ບໍ່ສົມເຫດສົມຜົນ ໂອ້ ເສຍດາຍເດ້ ມັນກໍເປັນເອງມັນ ຈິດມັນຫຼົງ ຖ້າບໍ່ມີຄວາມສະຫຼຽວສະຫຼາດ ບໍ່ມີປັນຍາ ສະຕິບໍ່ທັນແດ່ ມັນກໍ ມັນຍຶດໄດ້ກໍໄວໆ ມັນຍຶດໄວ. ຖ້າມັນມີທຳມະ ມັນກໍປ່ອຍໄດ້ໄວເນາະ. ສ່ຳກັນກັບໂຍກເຂົາມາລັກຂອງ ມາລັກຫຍັງກໍຊ່າງ ເກີດຄວາມທຸກຢູ່ດົນເຕີບຢູ່ເດ້ເນາະ ມັນຍຶດເດ້ເນາະ ເຂົາມາລັກໄປ ໂອ້ຍ ຊິເອົາຄືນ ລາງຄົນກໍໄປແຈ້ງຕຳຫຼວດ ເອົາຈິງເອົາຈັງເອົາຄືນ. ຖ້າຄິດໄປ ໂອ້ຍ ເຮົາເຄີຍໄປລັກຂອງເຂົາ ເຮົາເຄີຍໄປ ສົງໄສຊິເປັນວິບາກກຳຂອງເຮົາ ຂອງຂອງເຮົາ ມັນເປັນຂອງຂອງເຮົາ ເຮົາຄອບຄອງໄວ້ສ່ຳນີ້ ການໃດການໜຶ່ງມັນຖືກ ມັນຕ້ອງຈາກເຮົາໄປ ໂດຍທີ່ເຮົາບໍ່ໄດ້ຕັ້ງໃຈດອກ ເຮົາກໍບໍ່ຢາກຈາກດອກ ເຮົາກໍເສຍດາຍຢູ່ ເຮັດຈັ່ງໃດລະ? ຖ້າມີທຳມະ ມັນຕ້ອງອະໄພ ຫຼືວ່າປົງໄດ້ໄວໆ. ແຕ່ລັກສະນະ ຖ້າມັນເບິດວິໄສນະ ມັນເບິດ ບໍ່ ເວົ້າງ່າຍໆຊະ ຄືມັນຊິເອົາຄືນບໍ່ໄດ້ລະ ຫຼືວ່າມັນໄດ້ເກີດຂຶ້ນລະ. ທາງດຽວຊິເຮັດໃຫ້ໃຈເຮົາໄດ້ບຸນ ຫຼືວ່າໄດ້ທຳ ເຮົາກໍຕ້ອງທຳໃຈຍອມຮັບ ທຳໃຈຈາກ ທຳໃຈສະຫຼະ ລັກສະນະສ່ຳກັນກັບບຸກຄົນຄືກັນນັ້ນແຫຼະ ບໍ່ວ່າແຕ່ໃຜດອກ. ຖ້າທຳໃຈບໍ່ໄດ້ກໍທຸກແຮງ ເຫັນບໍ່? ສາມີພັນລະຍາເຂົາຈາກກັນ ເຂົາຢ່າຮ້າງກັນ ຫຼືວ່າຕາຍໜີຈາກກັນ ມັນທຸກຫຼາຍເຕີບຢູ່ເດ້ ທຸກ 100% ບໍ່ວ່າແຕ່ໃຜ. ຖ້າເປັນຂອງຂອງເຮົາ ເປັນຂອງກໍດີ ເປັນຄົນກໍດີ ໃນເມື່ອຖ້າມັນຕ້ອງຈາກກັນ ມັນຕ້ອງຄິດ ມັນຕ້ອງທຸກ ມັນຕ້ອງບໍ່ສຳບາຍໃຈ ມັນຕ້ອງຄິດຮອດຄິດພໍ້ ມັນຕ້ອງ ໂຕນີ້ລະ ກໍເປັນຜົນທົດສອບຄຸນນະທຳໃນໃຈຂອງເຮົາ ເຮົາຊິມີຄຸນນະທຳມາກນ້ອຍພຽງໃດ ເຮົາຊິສະຫຼັດສິ່ງທີ່ມັນເກາະຈິດເກາະໃຈເຮົາໄດ້ເລັວໄດ້ສ່ຳໃດ. ບາງຄົນຕຽມໃຈໄວ້ດົນ ມັນເກີດຂຶ້ນກະທຸກຄາວດຽວ ທຸກບໍ່ດົນ ກະປ່ອຍວາງໄດ້ ປ່ອຍບໍ່ໄດ້ເບິດກະສຳບາຍກວ່າເກົ່າ ສຳບາຍກວ່າບໍ່ໄດ້ທຳໃຈ ບໍ່ໄດ້ພາວະນາ ບໍ່ໄດ້ຕຽມໃຈໄວ້. ບາງຄົນບໍ່ໄດ້ພາວະນາ ບໍ່ໄດ້ຕຽມໃຈ ທຸກແຮງເດ້ ທຸກຈົນຢາກຕາຍຕາມກັນ ຖ້າເປັນຄົນ ຖ້າເປັນຂອງກໍໂອ້ຍ ບໍ່ຍອມແລ້ວ ໄລ່ເອົາຄືນເບິດແລ້ວ ແຈ້ງນັ້ນແຈ້ງນີ້ ຂຶ້ນໂລງຂຶ້ນສານ ເອົາຈິງເອົາຈັງ ທຸກແຮງເລີຍ ສ້າງພາລະ ສ້າງຄວາມທຸກຄວາມເດືອດຮ້ອນໄປບໍ່ຈົບບໍ່ສິ້ນ ລັກສະນະ. ຖ້າຄົນໄດ້ຕຽມໃຈ ມີອະນິດຈັງ ມີຄວາມບໍ່ທ່ຽງແທ້ແນ່ນອນ ມີທຳມະໃນໃຈ ກໍຕຽມໃຈໄວ້ລະ ຖ້າເປັນຄົນກໍທຸກ ຄົນໃນຄອບຄົວເກີດການສູນເສຍ ມັນເກີດຂຶ້ນຈິງແລ້ວມັນຕ້ອງທຳໃຈ ເພາະວ່າຫຍັງ? ເພາະວ່າມັນກັບຄືນມາເປັນຄືເກົ່າບໍ່ໄດ້. ຖ້າຄົນມີຄຸນນະທຳຫຼາຍກໍບໍ່ດົນ ກໍທຳໃຈໄດ້ ແຕ່ວ່າມັນກໍບໍ່ລືມດອກ ກໍຄິດພໍ້ ມັນກໍຄິດພໍ້ຢູ່ ແຕ່ວ່າຄວາມທຸກໃນໃຈມັນບໍ່ຄ່ອຍຫຼາຍຄື ແຕ່ວ່າຄົນບໍ່ມີຄຸນນະທຳ ບໍ່ມີທຳມະນີ້ ຄິດພໍ້ວ່າໃດນີ້ກໍ ໂອ້ຍ ຕຳຫົວໃຈເຕີ ຄືຈັ່ງມັນເກີດຂຶ້ນໃໝ່ໆນີ້ນະ. ຖ້າລາງຄົນຄິດພໍ້ກໍຄືຈັ່ງຄິດພໍ້ຢູ່ ບໍ່ສຳບາຍໃຈຢູ່ ແຕ່ວ່າກໍບໍ່ແຮງ ເພາະວ່າຫຍັງ? ມັນໄດ້ຈາງ ມັນໄດ້ຄາຍ ມັນໄດ້ມີຄຸນນະທຳລັກສະນະ. ເຈົ້າວ່າເກັບເອົາບຸນນີ້ ເຂົາເອີ້ນວ່າເກັບເອົາອະລິຍະຊັບໃຫ້ຫຼາຍໆ ໂຕນີ້ລະຊິເປັນພະລັງ ເຮັດໃຫ້ເຮົາຍອມຮັບສິ່ງທີ່ຊິເກີດຂຶ້ນໃນຊີວິດຂອງເຮົາ ໃນອະນາຄົດນີ້ ມັນຊິເກີດຫຍັງຂຶ້ນກັບເຮົາ ເຮົາບໍ່ຈັກເລີຍເດ້. ທີ່ແນ່ໆລະ ເຮົາຕ້ອງຮູ້ ເຮົາຕ້ອງຈາກ ເຮົາຕ້ອງເຈັບ ຕ້ອງປ່ວຍ ຕ້ອງແກ່ ແລ້ວກໍຕ້ອງຈາກກັນ ເຮົາຮູ້ 100 ເປີເຊັນ ຮູ້ 100 ເປີເຊັນ ແຕ່ວ່າເຮົາກໍບໍ່ຄິດວ່າມັນຊິຈາກໄດ້ໄວ ມັນຊິເຈັບໄວ ມັນຊິແກ່. ບາງຄົນກໍຮູ້ຢູ່ດອກ ເຕັມຫົວໃຈຢູ່ ແຕ່ວ່າກໍຊິບໍ່ຄິດວ່າຊິຈາກໄວ ກໍຊິໄດ້ຢູ່ອີກດົນຢູ່. ແຕ່ວ່ານີ້ເປັນຄວາມຄິດຂອງເຮົາ ໃຫ້ກຳລັງໃຈເຈົ້າຂອງໄປຈັ່ງຊີ້ກໍພໍຢູ່ຢູ່. ແຕ່ວ່າຄວາມເປັນຈິງນີ້ບໍ່ມີຜູ້ໃດວ່າໄດ້ເດ້. ໜຸ່ມແກ່ເຖົ້າປານໃດ ຫຼືວ່າປ່ວຍບໍ່ປ່ວຍ ບໍ່ມີຜູ້ໃດຮູ້ເດ້. ນັບຈາກນາທີໜ້າຕໍ່ໄປນີ້ ບໍ່ມີຜູ້ໃດຮູ້ວ່າອີ່ຫຍັງຊິເກີດຂຶ້ນ. ນັ່ງຢູ່ດີໆ ບາງເທື່ອເຂົາຊິວ່າ ເຈົ້າເປັນໂລກຮ້າຍເດີ ໂອ້ຍ ມັນຊິຮູ້ຈັກ ເກີດຂຶ້ນເຈັບທ້ອງ ເກີດຂຶ້ນໄປຫາໝໍ ໝໍສົ່ງໂຮງບານໃຫຍ່ ເອົາບໍ່ຟັງ ແມ່ໆໆ ມັນຊິຮູ້ຈັກນຳ ບໍ່ຈັກ ອະນາຄົດບໍ່ຈັກ. ຈັ່ງວ່າເພິ່ນບໍ່ໃຫ້ປະໝາດ ບໍ່ໃຫ້ປະໝາດໃນຄວາມດີ ບໍ່ໃຫ້ປະໝາດໃນບຸນ ບໍ່ໃຫ້ປະໝາດໃນຊີວິດ. ເພາະເຮັດບຸນນີ້ກໍບໍ່ແມ່ນວ່າຊິມາແຕ່ວັດຢ່າງດຽວເດ້ ມັນເລີ່ມຈາກເຈົ້າຂອງເປັນສ່ວນຕົ້ນ ເລີ່ມຈາກຫາວິທີຄິດໃຫ້ພະລັງບຸນໃນໃຈເຈົ້າຂອງສາກ່ອນ. ເລີ່ມຕົ້ນຈາກການໃຫ້ທານ ໃຫ້ທານກໍມີຫຼາຍຂັ້ນຫຼາຍລະດັບ ໃຫ້ອະໄພຍະທານ ເກີດໂທດ ເກີດຄວາມໂກດ ຄວາມບໍ່ພໍໃຈ ເກີດນັ້ນເກີດນີ້ ພະຍາບາດຂຶ້ນ ອະໄພຍະທານ ນີ້ຄືການໃຫ້ທານຊັ້ນດີ. ໃຫ້ທານ ໃສ່ບາດຢາດນ້ຳ ເຮົາເຮັດຢູ່ເປັນຕະຫຼອດ ເປັນປະຈຳຢູ່ດອກ ມ້ວນໃຫ້ທານກ່ຽວກັບປັດໄຈພາຍນອກ ປັດໄຈພາຍໃນຄື ນີ້ລະຄືບຸນ. ສິນ ສິ່ງໃດທີ່ມັນບໍ່ດີບໍ່ງາມກໍລົດກໍລະ ສິ່ງໃດທີ່ມັນບໍ່ຖືກບໍ່ຄວນ ທາງກາຍ ວາຈາ ບາງເທື່ອຖ້າມັນພູດເພີ້ເຈີ້ ພູດນິນທາ ພູດສໍ່ສຽດກັນບ້າງ ກະແທກແດກດັນກັນແດ່ກໍລົດກໍລະ ພູດຫຍາບ ພູດຮ້າຍ ປ້ອຍດ່າຈັ່ງຊັ້ນ ຖ້າຮູ້ວ່າມັນບໍ່ດີ ມັນເກີດຄວາມຮ້ອນອົກຮ້ອນໃຈ ກໍລົດກໍລະ ນີ້ຄືບຸນໄປເບິດເດ້. ລັກສະນະການໃຫ້ທຳບຸນ ມີຄົນໃຈດີເອື້ອເຟື້ອເຜື່ອແຜ່ ຊ່ອຍເຫຼືອກັນ ພີ່ນ້ອງ ພໍ່ແມ່ພີ່ນ້ອງ ຍາດເພື່ອນບ້ານ ຊ່ອຍເຫຼືອກັນ ຄຳພູດການກະທຳ ນີ້ຄືເປັນບຸນ. ລະລຶກເຖິງກັນໃນສິ່ງທີ່ດີໆ ນີ້ເປັນບຸນໄປເບິດເດ້. ລັກສະນະຟັງເທດຟັງທຳ ນັ່ງສະມາທິ ສວດມົນທຳວັດ ຈັ່ງຊີ້ເປັນບຸນໄປເບິດ ເປັນການພາວະນາ ເປັນບຸນໄປເບິດ. ຢ່າໄປຫຼົງ ບໍ່ໄດ້ສອນໃຫ້ເຮົາໄປຂໍໄປອ້ອນວອນ ໄປຕໍ່ດວງຊະຕາສະເດາະເຄາະ ຫາໝໍຜອກໝໍຜີ ເຮົາບໍ່ໄດ້ສອນຈັ່ງຊັ້ນ ຈັ່ງຊັ້ນ. ມັນຜິດມັນຖືກບໍ່? ມັນກໍບໍ່ຜິດບໍ່ຖືກດອກ ແຕ່ວ່າມັນສ້າງຄວາມ ເຂົາເອີ້ນວ່າມັນສ້າງຄວາມຫຼົງໃຫ້ໃຈເຮົາ. ຖ້າມັນສ້າງຄວາມຫຼົງເຂົ້າໄປຫຼາຍໆ ເຮົາກໍຊິບໍ່ຮູ້ນັ້ນນະ. ພຸດທະເຈົ້າເພິ່ນກໍສອນການກະທຳຄືກຳ. ຖ້າເຮົາວ່າເຮົາທຳດີແລ້ວ ເຮົາມີສິນມີທຳ ໃຫ້ທານຢູ່ບໍ່ຂາດ ເປັນຫຍັງເຮົາຄືໄດ້ຮັບສິ່ງທີ່ບໍ່ດີ? ຄູ່ມື້ຕື່ນຂຶ້ນມານີ້ ເປັນຫຍັງເຮົາກໍຕ້ອງພໍ້ຄົນບໍ່ດີ ພໍ້ເລື່ອງບໍ່ດີ? ນັ້ນມັນກໍເປັນສັດຈະທຳ. ເພ ພາະວ່າເຮົາເອົາໃຈເຮົາໄປຝາກກັບຄົນອື່ນ ທັງໆທີ່ເຈົ້າຂອງດີຢູ່ນີ້. ຍາມມື້ເຊົ້າກໍໃສ່ບາດຄູ່ມື້, ຍາມວັນພະວັນເພັນກໍລົງວັດລົງວາເປັນປະຈຳ. ເຈົ້າຂອງກໍມີດີຢູ່ເຕັມ 100% ແຕ່ວ່າຫັ້ນເອົາໃຈໄປຝາກໄວ້ກັບຜູ້ອື່ນ, ຜູ້ອື່ນເຂົາບໍ່ດີເຮັດຈັ່ງໃດລະບາດນີ້? ເຂົາໄປນຳເລື່ອງໃຫ້ເຮົາບໍ່ສຳບາຍໃຈ, ເຮັດໃຫ້ເຮົາທຸກໃຈ, ມັນກໍເປັນເລື່ອງຂອງເຂົາ, ແຕ່ວ່າໃຈເຮົາໄປເກາະຢູ່ນຳເຂົາຊື່ໆ. ເຮົາກໍເລີຍຄິດວ່າໃຈ ຊີວິດເຮົາມັນບໍ່ດີ, ບໍ່ດີເພາະເຮົາເອົາໃຈໄປຝາກໄວ້ກັບຄົນອື່ນ. ຄົນອື່ນເຮັດຜິດ ເຈົ້າຂອງຜູກ, ເຈົ້າຂອງວ່າມັນບໍ່ດີ, ທັງໆທີ່ເຈົ້າຂອງເຮັດດີ. ຈັ່ງວ່ານີ້ລະ ການທຳດີໄດ້ດີ, ທຳຊົ່ວໄດ້ຊົ່ວ, ມັນຢູ່ກັບເຈົ້າຂອງ. ບໍ່ແມ່ນວ່າເຮົາທຳດີ ຜູ້ອື່ນຊິດີຫຼອກ ດີໄດ້ແຕ່ໃຈເຮົາໄປເບິດ ມັນກໍບໍ່ແມ່ນ. ຫາເງິນຫາທອງກໍໄດ້ໃຈເຮົາໄປເບິດ ມັນກໍບໍ່ແມ່ນ. ຊ່ວງນັ້ນມັນເປັນເລື່ອງຂອງສັດຈະທຳ ຄືຄວາມບໍ່ທ່ຽງແທ້ແນ່ນອນ. ສ່ຳຫາເງິນຫາທອງນີ້ລະ ບາງຄັ້ງກໍໄດ້ ບາງຄັ້ງກໍບໍ່ໄດ້, ບາງຄັ້ງກໍສະດວກ ບາງຄັ້ງກໍບໍ່ສະດວກ, ມັນກໍເປັນປັດໄຈ. ບໍ່ວ່າແຕ່ໃຜ ຖ້າເຮົາໃຈໄປຝາກກັບສິ່ງເຫຼົ່ານັ້ນ ເຮົາກໍເກີດຄວາມບໍ່ດີໃນໃຈ ວ່າເຮົາເຮັດບຸນຢູ່ຄືບໍ່ດີວະ, ທຳທານຢູ່ຄືບໍ່ດີວະ ນັ້ນ. ບໍ່ດີຈັ່ງໃດ ເຈົ້າຂອງມີບຸນ ມີທານ ມີສິນຢູ່ປານນີ້ ມັນກໍດີຢູ່ປານນັ້ນຕົວະ. ຊິເອົາໃຈໄປຝາກໄວ້ກັບປັດໄຈ ກັບບຸກຄົນຮອບຂ້າງ ມັນກໍບໍ່ດີໄປເບິດຊາດແລ້ວ ຂອງຜູ້ອື່ນເນາະ ຂອງເລື່ອງອື່ນເນາະ. ເຮົາບໍ່ລົງປະເດັນ. ບາງຄົນເຂົ້າວັດເຂົ້າວາທຳບຸນ ກໍຢາກໃຫ້ຜູ້ນັ້ນດີຜູ້ນີ້ດີ ຢາກໃຫ້ຜູ້ນັ້ນເລື່ອງນັ້ນເລື່ອງນີ້ໄດ້ດັ່ງໃຈໄປເບິດ, ມັນກໍສວນກະແສຂອງຄວາມເປັນຈິງເນາະ. ຈັງຫວະດີກໍມີ ຈັງຫວະບໍ່ດີກໍມີ. ນັ້ນລະເຂົາເອີ້ນວ່າສັດຈະທຳ. ເຊິ່ງມັນເໜືອອຳນາດກົດເກນການບັງຄັບຂອງເຮົາ. ຕັ້ງແຕ່ເຮົານີ້ ເຮົາກໍຍັງບັງຄັບເຮົາບໍ່ໄດ້ 100%. ໃຈເຮົາອາດຊິບັງຄັບໄດ້ ບັງຄັບໃຫ້ມັນເຮັດໃນສິ່ງທີ່ເຈົ້າຂອງມັກ ເຈົ້າຂອງຊອບໄດ້, ແຕ່ວ່າຮ່າງກາຍສັງຂານເຈົ້າຂອງນີ້ ເຮົາຊິບັງຄັບມັນບໍ່ໄດ້. ບັງຄັບກ່ຽວກັບເລື່ອງຂອງຄວາມບໍ່ທ່ຽງທາງສັງຂານຮ່າງກາຍ ຄວາມເຈັບຄວາມປວດບໍ່ໄດ້. ໂຕນີ້ກ່ຽວກັບການບັງຄັບ. ເລື່ອງຄົນອື່ນນີ້ເຮັດແລ້ວເລີຍ, ຊິບັງຄັບໃຫ້ຄົນອື່ນໄດ້ດັ່ງໃຈເຈົ້າຂອງນີ້ບໍ່ໄດ້. ຖ້າເຮົາເອົາໃຈເຮົາໄປຝາກ ພາວະນາເພື່ອໃຫ້ຄົນນັ້ນດີ ໃຫ້ເລື່ອງນີ້ດີ ໃຫ້ຮ່າງກາຍແຂງແຮງຈັ່ງຊັ້ນຈັ່ງຊີ້ນີ້ ຜິດຫວັງ. ບໍ່ຜິດຫວັງມື້ນີ້ກໍຜິດຫວັງມື້ໜ້າ. ເພາະວ່າຫຍັງ? ເພາະວ່າພະພຸດທະເຈົ້າເພິ່ນບໍ່ໄດ້ສອນຈັ່ງຊັ້ນ. ພໍ່ໃຫຍ່ຕານີ້ເຂົ້າວັດນີ້ໃຫ້ແຂງແຮງ ບໍ່ເຈັບບໍ່ປ່ວຍ ມັນກໍມາຊິໄດ້. ແມ່ອອກມາຈຳສິນຈຳທຳເຂົ້າວັດນີ້ ເປັນຫຍັງຄືເຈັບຄືປ່ວຍ ມັນກໍມາຊິໄດ້. ຄວາມເຈັບປ່ວຍມັນກໍເປັນເລື່ອງຂອງສັງຂານຮ່າງກາຍ. ຖ້າຫຼົງປະເດັນ ໂອ້ ຖ້າຫຼົງປະເດັນນີ້ກໍທຸກ ດີ້ນຮົນກະເສືອກກະສົນ ເປັນທຳມະຊາດ. ຄົນກໍຢາກແຂງແຮງໄປທຸກຄົນ, ຖ້າເຈັບຖ້າປ່ວຍກໍຢາກເຊົາ ຢາກຫາຍ ກໍເປັນທຳມະດາ. ແຕ່ວ່າຖ້າວາງໃຈຜິດ ທຳໃຈຜິດກໍທຸກ. ເພາະວ່າຫຍັງ? ເພາະວ່າບໍ່ເຂົ້າໃຈ. ແຕ່ຖ້າວາງໃຈຜິດ ທຳໃຈຜິດ ກໍຄືເຮົາກໍຕ້ອງດີ້ນຮົນແມ່ນບໍ່? ບາງຄົນຫາໝໍແພດ ຫາແພດປັດຈຸບັນອິດລະ ກໍໄປຫາໄສຍະສາດໃຫ້ເຂົາຊ່ອຍ. ຖ້າມັນບໍ່ທຸກບໍ່ເດືອດຮ້ອນແຮງ ມັນກໍບໍ່ໄດ້, ແຕ່ວ່າມັນເສຍເລື່ອງຂອງຄວາມຫຼົງ, ເສຍເລື່ອງຂອງຄວາມຫຼົງ. ໂອ້ ມົດ ມົດມາຈໍຫຍັງເນາະ, ຕ້ອງນັ່ງສັນເຂົ້າຢູ່ນີ້ເນາະ. ຈັ່ງວ່າໃຫ້ພາກັນໄດ້ເກີດ ໃຫ້ພາກັນໄດ້ເຂົ້າໃຈທຳມະ, ໃຫ້ພາກັນໄດ້ເຂົ້າໃຈວິທີທາງພຸດຂອງເຮົາ. ຍິ່ງເຮົາເປັນແມ່ອອກ ເຂົ້າວັດເຂົ້າວາ ຈຳສິນຈຳທຳຢູ່ບໍ່ຂາດຈັ່ງຊີ້, ຄົນທາງນອກ ຄົນທີ່ເຂົາບໍ່ເຂົ້າມາ ໃຫ້ເຂົາມອງເຮົານີ້ເປັນຄົນມີຄຸນນະທຳ, ຄົນມີທານ ມີສິນ ມີພາວະນາເທົ່ານັ້ນລະ. ອັນໃດຊິເກີດກໍໃຫ້ມັນເກີດ, ເພາະວ່າເຮົາທຳດີແລ້ວ ເຮົາກໍຍ່ອມໄດ້ດີ, ເກັບອະລິຍະຊັບ ເກັບຄວາມດີໄວ້ໃນໃຈເຮົາແລ້ວ. ສ່ວນຮ່າງກາຍສັງຂານມັນຊິເກີດແກ່ເຈັບ ຫຼືວ່າຊິເປັນຫຍັງຂຶ້ນມາ ມັນກໍເປັນເລື່ອງຂອງສັດຈະທຳ ຄວາມບໍ່ທ່ຽງແທ້ແນ່ນອນ. ຄວາມເກີດ ຄວາມແກ່ ຄວາມເຈັບ ໃນທີ່ສຸດແລ້ວກໍຕ້ອງຈາກໄປເບິດຄູ່ຄົນ. ເຮົາຮູ້ແລ້ວ ລັກສະນະ ໜ້າທີ່ຂອງເຮົາກໍທຳອະລິຍະຊັບເກີດຂຶ້ນໃນໃຈໃຫ້ມັນຫຼາຍໆ, ທຳສັດທາ ທຳສິນ ທຳຫິລິໂອດຕັບປະ ສຸດຕະ ຄວາມຮູ້ ຄວາມເຂົ້າໃຈ ຈາຄະ ສະຫຼະ ໃຫ້ທານ ຈາຄະ ສະຫຼະຄວາມຕະໜີ່ຂີ້ໜຽວ ສະຫຼະຕະໜີ່ກັບຊັບສົມບັດທີ່ເຮົາຫາມາໄດ້ ມັນເກີດຄວາມຍຶດມາກຈົນເກີນໄປ, ສະຫຼະແຮງ ກາຍ ທີ່ມັນແພງກາຍ ຕະໜີ່ໃນແຮງກາຍແຮງໃຈ ສະຫຼະຈາຄະອອກ ເຮັດໄປເທື່ອເລັກເທື່ອລະໜ້ອຍ ໃຫ້ມັນເກີດປັນຍາ ຮູ້ເທົ່າທັນອາລົມ ຮູ້ເທົ່າທັນຄວາມເປັນຈິງທີ່ມັນເກີດຂຶ້ນ. ຖ້າຄົນມີສະຕິໄວ ເກີດຫຍັງຂຶ້ນບໍ່ທຸກດົນດອກ. ປັນຍາ ສະຕິຈັບປັບ ປັນຍາເກີດປຸບໂລດ ນັ້ນລະເອີ້ນປັນຍາ. ຖ້າເກີດຫຍັງຂຶ້ນ ມັນໄດ້ ມັນຮູ້ສຶກໂຕຂຶ້ນໄດ້ ທຳມະຊ່ອຍປັບໂລດດອກ. ຖ້າຄົນມີສຸດຕະຫຼາຍໆ ເຄີຍໄດ້ຍິນໄດ້ຟັງ ເຄີຍພາວະນາ ຖ້າມັນເກີດເລື່ອງຄວາມບໍ່ທ່ຽງເກີດ ມັນຊິເກີດອະນິດຈັງເກີດຂຶ້ນກ່ອນ ຄວາມບໍ່ທ່ຽງ ຄວາມປ່ຽນແປງ ແລ້ວມັນຊິເກີດຄວາມທຸກ. ເພາະວ່າຫຍັງ? ເພາະວ່າເຮົາ ຈິດເຮົາມັນຍຶດ ເພາະວ່າທຸກສິ່ງທຸກຢ່າງມັນບໍ່ແມ່ນ ບໍ່ມີໂຕ ບໍ່ມີຕົນ ບໍ່ມີຂອງໃຜຂອງອີ່ຫຍັງເຂົາວ່ານະ ອະນິດຈັງ ທຸກຂັງ ອະນັດຕາ ທີ່ເປັນທຳມະ ມັນກໍເປັນຄອງ ເປັນຄອງຢູ່. ຖ້າຄົນໃດພາວະນາເຫັນອາຈານກໍຄິດວ່າຊິຊ່ອຍລົດແຮງຄວາມທຸກໃນໃຈໄດ້ຫຼາຍຢູ່ດອກ. ລົດແຮງປະທະ ລົດແຮງຄວາມທຸກ ລົດແຮງຄວາມກັງວົນ ລົດແຮງຄວາມເສົ້າ ລົດແຮງອີ່ຫຍັງຫຼາຍໆຢ່າງທີ່ມັນເກີດຂຶ້ນໃນໃຈ. ແຕ່ວ່າເຮົາມາເຮັດນີ້ ເຮົາມາສະສົມເດ້ ມາເດີນຈົງກົມກໍດີ ມານັ່ງສະມາທິກໍດີ ແຕ່ວ່າຢ່າໄປຕິດກັບສິ່ງເຫຼົ່ານີ້ເຖາະ. ຢ່າໄປຕິດໃນທີ່ນີ້ ຄືມັນກໍບໍ່ທ່ຽງຄືກັນ. ທຳມະເປັນຂອງໄມ່ທ່ຽງ ເພິ່ນວ່ານີ້. ຖ້າໂຍມນັ່ງໂຍມສະຫງົບ ກະຊາດແບັດໄວ້ໃນກຳລັງໄວ້ໃນຈິດໃນໃຈຫຼາຍໆ ມັນສະຫງົບມື້ນີ້ກໍສະຫງົບ ມື້ອື່ນກໍສະຫງົບກໍດີ ກໍເກັບໄວ້ ເກັບໄວ້ ເປັນພະລັງອະລິຍະຊັບ ສະມາທິ ຄວາມສະຫງົບ. ສະມາທິມັນຊິເຮັດໃຫ້ຈິດເຮົາມີສະຕິຕັ້ງໝັ້ນ ປັນຍາເຮົາຊິເກີດຈາກສະມາທິ ຈາກສະຕິນັ້ນລະ. ກໍເກັບໄວ້ ມື້ໃດຖ້າມັນບໍ່ໄດ້ດັ່ງໃຈກໍບໍ່ເປັນຫຍັງ. ມື້ໃດຖ້າມັນເກີດຄວາມຫງຸດຫງິດວຸ່ນວາຍ ນັ່ງກໍບໍ່ສະຫງົບ ນັ່ງກໍບໍ່ໄດ້ ບໍ່ໄດ້ດັ່ງໃຈກໍບໍ່ເປັນຫຍັງ. ເພາະວ່າທຸກສິ່ງທຸກຢ່າງມັນບໍ່ທ່ຽງດອກ. ສະຫງົບໄດ້ກໍວຸ່ນວາຍໄດ້ ວຸ່ນວາຍໄດ້ມັນກໍສະຫງົບໄດ້. ບາງເທື່ອມັນກໍມີຢູ່ໃນໂຕຂອງມັນ. ບາງຄົນກໍໄປເອົາຕັ້ງແຕ່ມື້ນີ້ສະຫງົບ ມື້ອື່ນສະຫງົບ ສອງສາມມື້ເຮັດໄປສະຫງົບ ມື້ນີ້ຄືວຸ່ນວາຍ ມື້ນີ້ຄືນັ່ງກໍບໍ່ມ່ວນ ຢືນກໍບໍ່ມ່ວນ ເດີນກໍບໍ່ມ່ວນ ມັນທຸກຄືວຸ່ນວາຍ ຄືມີຄວາມ ມັນກໍເປັນທຳມະດາ. ດຽວມັນກໍປ່ຽນມາສະຫງົບ ດຽວກໍປ່ຽນມາບໍ່ສະຫງົບ ມັນກໍເປັນຈັ່ງຊັ້ນ. ແຕ່ວ່າສິ່ງທີ່ເຮົາເຮັດກໍຄືປະໂຫຍດນັ້ນລະ ປະໂຫຍດໃຫ້ມັນເກີດຂຶ້ນກັບໂຕກັບຕົນ ປະໂຫຍດໃຫ້ມັນເກີດຂຶ້ນກັບຊີວິດ ຄອບຄົວ ກັບຄົນຢູ່ຮອບຂ້າງ. ປະໂຫຍດທາງກາຍກໍໃຫ້ມັນໄດ້ ປະໂຫຍດທາງວາຈາກໍໃຫ້ມັນມີ ປະໂຫຍດທາງໃຈກໍໃຫ້ມັນໄດ້. ສ້າງປະໂຫຍດນັ້ນລະຄືບຸນ. ຖ້າຄົນເກີດມາຖ້າບໍ່ມີປະໂຫຍດກໍເສຍແດ່ຢູ່ເດ້. ປະໂຫຍດຂອງຄົນ ຄ່າຂອງຄົນຢູ່ຜົນຂອງງານ ງານນັ້ນຕ້ອງເປັນງານທີ່ເປັນປະໂຫຍດຄືກັນເດ້. ສ່ຳກັນກັບຊາວບ້ານຫາຢູ່ຫາກິນ ຄ່າຂອງຄົນຄືຢູ່ກັບຜົນຈາກການທຳມາຫາກິນ ມີຄວາມສຸດຈະລິດ ຖືກສິນລະທຳບໍ່ ຜົນກຳໄລໄດ້ລ້ຽງຊີວິດ ລ້ຽງຄອບຄົວໄດ້ບໍ່ ລະຈາກອະໄວຍະມຸກ ສິ່ງທີ່ບໍ່ດີໄດ້ບໍ່ ນັ້ນລະຄືຄ່າຂອງເຮົາ. ການທຳມະຄືກັນ ເຂົ້າວັດເຂົ້າວາຄືກັນ ຫຼືວ່າປະພຶດປະຕິບັດເປັນຄົນສິນຄົນທຳຄືກັນ ປະໂຫຍດມັນກໍຢູ່ສິ່ງກັບປະໂຫຍດນະ. ເຮົາໃສ່ບາດກໍເປັນປະໂຫຍດເດ້ ເຫັນບໍ່? ເຮົາກໍໄດ້ບຸນເກັບໄວ້ໃນໃຈ ເຂົ້າປາອາຫານ ອາຈານກໍໄດ້ມາຄົບມາສັນ ໄດ້ມາແບ່ງປັນໃຫ້ຍາດໃຫ້ໂຍມ ແມ່ຊີ ໃຫ້ສັດສາວາສິ່ງ ນັ້ນລະເຂົາເອີ້ນວ່າບຸນ. ເຮັດອັນໃດເປັນປະໂຫຍດຕົນປະໂຫຍດອັນ ມັນເປັນປະໂຫຍດ. ບາງເທື່ອມັນກໍເປັນເລື່ອງຄ່າຂອງຄົນ ມັນຢູ່ກັບຜົນຂອງປະໂຫຍດທີ່ເຮົາໄດ້ສ້າງເດ້. ຫາເງິນຫາທອງຄືກັນ ເຮົາໄດ້ມາ ເຮົາກໍມາລ້ຽງຊີວິດເຮົາ ເປັນປະໂຫຍດກັບຊີວິດເຮົາ ເປັນປະໂຫຍດກັບລູກກັບຫຼານ ກັບຄອບກັບຄົວ. ຄ່າຂອງຄົນມັນກໍຢູ່ຜົນຂອງໂຕນັ້ນລະ ນັ້ນລະມັນເປັນປະໂຫຍດ. ຖ້າຄົນໃດບໍ່ເຮັດສິ່ງເຫຼົ່ານີ້ ມັນກໍບໍ່ມີປະໂຫຍດ. ຫາຢູ່ຫາກິນກໍກິນໃສ່ແຕ່ມຸມປາກເຂົາ ເປັນປະໂຫຍດ ບາງເທື່ອກໍປະໂຫຍດຕົນກໍບໍ່ໄດ້ ໄປຂໍເຮັດໃຫ້ຄົນອື່ນທຸກ ຫາກິນກໍບໍ່ມຸມປາກມຸມຄໍ ໄປຂໍໄປຂອດ ຂໍນຳພີ່ນຳນ້ອງ ນຳພໍ່ນຳແມ່ ພໍ່ແມ່ກໍທຸກໄປນຳ ພີ່ນ້ອງກໍທຸກໄປນຳ ມັນກໍບໍ່ມີຄ່າ ປະໂຫຍດມັນບໍ່ມີ ເກີດມາມັນກໍເສຍລັກສະນະ. ບຸນທີ່ແທ້ຈິງ ສິ່ງທີ່ເຮົາໄດ້ເຮັດກໍຄືປະໂຫຍດນັ້ນລະ ປະໂຫຍດຕົນ ປະໂຫຍດທ່ານໃຫ້ເຖິງພ້ອມ. ຄຳທຳມະຄຳສວດມັນກໍບໍ່ໄດ້ສະຫຼັບຊັບຊ້ອນດອກ. ທຳມະທຸກສິ່ງທຸກຢ່າງເປັນຂອງບໍ່ທ່ຽງ ເປັນສິທຳກໍດີ ອະທຳກໍດີ ມັນກໍບໍ່ທ່ຽງ ຄອງໃຈໄວ້ໄດ້. ແຕ່ວ່າພຸດທະເຈົ້າເພິ່ນສອນໃຫ້ເຮົາຄອງ ກຸສົນລະທຳ ໃຫ້ເຮົາລະອະກຸສົນລະທຳ. ແຕ່ວ່າທຸກສິ່ງທຸກຢ່າງມັນກໍບໍ່ທ່ຽງ, ອະກຸສົນເກີດຂຶ້ນກໍບໍ່ທ່ຽງ, ກຸສົນເກີດຂຶ້ນກໍບໍ່ທ່ຽງ. ຖ້າຮັກສາຈິດໄວ້ດີ, ກຸສົນເກີດຂຶ້ນຫຼາຍ, ອະກຸສົນກໍບໍ່ຄອບງຳ. ແຕ່ວ່າຖ້າເຜີບໍ່ມີສະຕິ, ປ່ອຍຈິດປ່ອຍໃຈໄປກັບເລື່ອງລາວຕ່າງໆ, ອະກຸສົນຄອບງຳ, ກຸສົນກໍເກີດຂຶ້ນບໍ່ໄດ້. ອະກຸສົນຄືບາບມັນກໍຫຼາຍໃນໃຈ. ບາບໃຜກໍຊິຮູ້ຢູ່ຕົວະເນາະ, ເກີດຂຶ້ນຄວາມໂກດ, ຄວາມໂລບ, ຄວາມຫຼົງ, ອິດສາລິດສະຍາ, ເກີດຄວາມຫງຸດຫງິດບໍ່ພໍໃຈ, ສູດສໍ່ສຽດເສົາຫຼາກເພີ້ເຈີ້, ເກີດຈາກອະກຸສົນ, ເກີດຈາກບາບໃນໃຈເບິດນັ້ນແຫຼະ. ຖ້າຄົນໃດບໍ່ຮູ້ ຖ້າບຸນກໍໃຫ້ທານ, ອະໄພຍະທານ, ຢາກເອື້ອເຟື້ອເຜື່ອແຜ່, ຄິດດີ, ທຳດີ, ພູດດີ, ນັ້ນຄືບຸນ. ກຸສົນມັນເກີດຂຶ້ນໃນລັກສະນະ ຄົນພາວະນາເປັນບໍ່ຍາກ. ບາງຄົນນັ່ງສະມາທິຢູ່ ແຕ່ວ່າໃຈບໍ່ເປັນບຸນກໍມີເດ້. ອາກັບກິລິຍາທ່າທາງບາງເທື່ອກໍຕັດສິນບໍ່ໄດ້. ແຕ່ວ່າສ່ວນຫຼາຍຖ້າຕັ້ງທ່ານັ່ງສະມາທິ, ຖ້າຄົນມີສັດທາຈິງໆ ໃຈຊິນ້ອມເປັນບຸນຢູ່ດອກ ສ່ວນຫຼາຍ. ແຕ່ວ່າຖ້າຄົນບໍ່ເຂົ້າໃຈ, ບາງເທື່ອນັ່ງສະມາທິຢູ່ ໃຈເປັນອະກຸສົນກໍມີ, ຄິດເປັນບາບກໍມີ, ຄິດເພັ່ງໂທດ, ຄິດເປັນອະຄະຕິ, ຄິດຟຸ້ງສ້ານເລື່ອງນັ້ນເລື່ອງນີ້, ໃຈມັນກໍວຸ່ນວາຍໄປກໍມີຄືກັນ. ບາງເທື່ອຄົນເດີນຈົງກົມກໍຄິດຊັງກໍມີເດ້, ເດີນຈົງກົມຄິດເລື່ອງນັ້ນເລື່ອງນີ້ ໄປຊັງເລື່ອງຜູ້ນີ້ກໍມີ ລັກສະນະທ່າເດີນ. ແຕ່ວ່າສ່ວນຫຼາຍຖ້າເດີນຢູ່ໃນທ່າການປະພຶດປະຕິບັດ ມັນຊິນ້ອມໃຈເຂົ້າມາຫາກຸສົນລະທຳ, ຫາບຸນໄດ້ງ່າຍກວ່ານະ, ໄດ້ງ່າຍກວ່າ. ຈັ່ງວ່າກໍຂໍຝາກເນາະ, ບໍ່ເວົ້າຫຼາຍດອກ, ພາກັນ ເວລາເທົ່າໃດລະດຽວນີ້? ພໍດີພໍງາມ 3 ທຸ່ມລະ, ເພາະບໍ່ດົນຜູ້ເຖົ້າຊິຫິວນອນ. ມື້ອື່ນເຊົ້າຕີ 3 ຈັ່ງພາກັນມາທຳວັດເຊົ້ານຳກັນ ໃນການມາຈຳສິນຈຳທຳ ພໍດີພໍງາມສຳລັບຍາດໂຍມພໍ່ໃຫຍ່ແມ່ໃຫຍ່ມາ. ຖ້າຄົນໃດຢາກນອນເດິກແດ່ກໍໄປເດີນຈົງກົມ ເອົາທຽນໄປໄຕ້ໃນສະຖານທີ່ ເດີນຈົງກົມ ນັ່ງສະມາທິຕໍ່ຢູ່ກຸຕິ, ນອນ 4 ທຸ່ມ 5 ທຸ່ມ ກໍຕັ້ງຈິດຕັ້ງໃຈເອົາ. ແຕ່ວ່າມື້ນີ້ໃນການລວມອາຈານກໍຂໍລວມໄວ້ສ່ຳນີ້ເນາະ. ອະນຸໂມທະນາສາທຸນຳພໍ່ຂາວແມ່ຂາວທຸກຄົນທີ່ມາຈຳສິນອຸໂບສົດໃນວັນພະຂອງໃນຄືນນີ້. ໃຫ້ພາກັນຕັ້ງຈິດຕັ້ງໃຈໄດ້ບຸນໄດ້ກຸສົນ ພາກັນໄດ້ຫຼາຍ. ອະນຸໂມທະນາສາທຸ ຈະເລີນພອນ. ຕຽມຕົວກາບພະ.